ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུན། སྐྱོད་པ་ཏེན་དེ་རིང་ཏེ་ནེ་ང་ཏང་ཡང་ལམ་གཙོ་རྣམ་གསུམ་མི་ཏེ་བོ་ཨ་ཟུག་གོ་ཕྱག་དཔེ་ཡོད་ཐོག་ནེ་ཞུ་ཅེས་ནོག། སྐྱོད་པ་ཏེ་ནེ་ཏེ་ནང་ནེ་ཨི་ཁེ་ཏོག་ངས་དག་ས་ཕུལ་ཁན་ནང་བཞིན་དེ་རིང་ཀ་བོ་ཁྱེར་ཏེ་ན་ཤུགས་དྲག་ཆུ་བོ་བཞིའི་རྒྱུན་གྱིས་ཁྱེར། བཟློག་དཀའ་ལས་ཀྱི་བཅིང་བ་དམ་པོ་བསྡམས། བདག་འཛིན་ལྕགས་ཀྱུ་དགྲ་བོའི་སྦུབས་སུ་ཚུད། མ་རིག་མུན་པའི་སྨག་ཆེན་ཀུན་ནས་འཐིབས། ཞུ་ཁན་ནི་ཏེ་ཚིག་བཞི་བོའི་ཐོག་ང་ཏང་ཞུ་ཅེས་ནོག། སྐྱོད་པ་ཏེ་ནེ་ང་ཏང་མདང་ནེ་ང་ཏང་བྱང་ཆུབ་ཀྱི་སེམས་དང་འབྲེལ་བའི་ཐོག་ནེ་ཞུས་ཏེ་ནོག། ད་ང་ཏང་ལམ་གཙོ་རྣམ་གསུམ་མི་ནང་ནེ་ངེས་འབྱུང་སྐོར་པོ་ཚང་མ་ཡི་ཞུས་ཚར། ཏེ་ནེ་ངེས་འབྱུང་ཡང་ངེས་འབྱུང་བྱང་ཆུབ་ཀྱི་སེམས་མི་སྐོར་ལ་ཏེ་ནེ་ང་ཏང་ཞུ་ཡིན་ཅིག་ད་ཡོད་ཏེ་ནོག། སྐྱོད་པ་མདང་ང་ཏང་ཏེ་ནེ་བྱང་ཆུབ་ཀྱི་སེམས་མི་ཐོག་ནེ་བྱང་ཆུབ་ཀྱི་སེམས་ཏེ་ནེ་ང་ཏང་ཀ་བོ་བྱང་ཆུབ་ཀྱི་སེམས་པོ་དེའང་ཏེ་ནེ་ངེས་འབྱུང་པོ་འོ་ཏེ་བོ་ཞུ་ཅེས་སོང་གོ་ན། ངེས་འབྱུང་པོ་ཁྱེར་ཏེ་ན་ང་ཏང་བྱང་ཆུབ་ཀྱི་སེམས་མི་ཏེ་ནེ་རྩིས་མ་ཟིན་ན་ཏེ་ནེ་ང་ཏང་ཏེ་ངེས་འབྱུང་པོ་ཁྱེར་ཏེ་ན་ང་ཏང་བླ་མེད་རྫོགས་བྱང་ཐོབ་པའི་རྒྱུ་ཡང་ན་སངས་རྒྱས་ཀྱི་གོ་འཕང་ཐོབ་པའི་རྒྱུ་འགྲོ་བ་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པའི་རྒྱུ་ཕུན་སུམ་ཚོགས་པ་ང་ཏང་ཆ་ཉན་ན་མ་ནོག། ཆ་ཐུབ་པ་མ་ནོག། ཏེ་སྐྱོད་པ་ས་ན་ང་ཏང་འོ་ད་ཏེ་སྐྱོད་པ་ས་ན་ཏེ་ངེས་འབྱུང་པོ་ཁྱེར་ཏེ་ན་ཏེ་ནེ་ང་ཏང་བླ་མེད་རྫོགས་བྱང་ཐོབ་པའི་རྒྱུ་ཆ་ཅེས་སི་ཕིའ་བྱང་ཆུབ་ཀྱི་སེམས་ཏེ་རྩིས་ཟིན་དགོས་ས་ནོག། ཏེ་སོང་པ་བློ་དང་ལྡན་པ་རྣམས་བྱང་ཆུབ་ཀྱི་མཆོག་ཏུ་སེམས་བསྐྱེད་དགོས་ས་ནོག་ཞུས་ས་ནོག་ག་ལ། དང་ད་དེ་རིང་ང་ཏང་ཤུགས་དྲག་ཆུ་བོ་བཞིའི་རྒྱུན་གྱིས་ཁྱེར་ཞུ་ཁན་ནི་ཀ་ནེ་ཏེ་ནེ་ཏེ་བྱང་ཆུབ་མཆོག་ཏུ་སེམས་བསྐྱེད་ད་ཡོད་ན་བྱང་ཆུབ་མཆོག་ཏུ་སེམས་བསྐྱེད་དགོས་ཤེ་ན་ཏེ་ནེ་སེམས་བསྐྱེད་སྟངས་སྐོར་བོ་ག་ཟུག་ཞིག་བསྐྱེད་དགོས་ཤེ་ན་ལ། ཏེ་ནེ་ང་ཏང་སེམས་ཅན་ཐམས་ཅད་སྡུག་བསྔལ་ལ་མནར་ཏེ་ཡོད་ཁན་ནི་བསམ་བློ་བཏང་བའི་ཐོག་ནེ་ཏེ་ནེ་ང་ཏང་བྱང་ཆུབ་མཆོག་ཏུ་སེམས་བསྐྱེད་དགོས་པ། སྤྱིར་བཏང་ཆོས་ན་ང་ཏང་བྱང་ཆུབ་མཆོག་ཏུ་སེམས་བསྐྱེད་སྟངས་སྐོར་ལ་སྤྱིར་བཏང་ཆོས་ན་བྱང་ཆུབ་ཀྱི་སེམས་བསྐྱེད་སྟངས་ཏེ་ནེ་རྒྱུ་འབྲས་མན་ངག་བདུན་དང་འབྲེལ་བའི་ཐོག་ནེ་བྱང་ཆུབ་ཀྱི་སེམས་བསྐྱེད་སྟངས་དང་ཏེ་ན་ཙོགས་ས་ང་ཏང་བདག་གཞན་མཉམ་བརྗེའི་ཐོག་ནེ་ཏེ་ནེ་བྱང་ཆུབ་ཀྱི་སེམས་བསྐྱེད་སྟངས་གཉིས་ཡོད་དེ་ནོག་ག་ལ། ད་སྐྱོད་པ་ས་ན་གཙོ་བོ་དག་ས་ང་ཏང་བོད་བརྒྱུད་ནང་བསྟན་ནི་ནང་མང་ཆེ་བོ་ཁྱེར་ཏེ་ན་གཙོ་བོ་ཁྱེར་ཏེ་ན་དག་ས་ང་ཏང་རྒྱུ་འབྲས་མན་ངག་བདུན་དང་འབྲེལ་བའི་ཐོག་ནེ་ཞུ་ནོག་ག་ལ། སྤྱིར་བཏང་ཆོས་དག་ས་ང་ཏང་རྒྱལ་སྲས་ཆེན་པོ་ཞི་བ་ལྷས་ཏེ་ནེ་སྤྱོད་འཇུག་དང་དེ་བོ་ནི་ན་གཙོ་བོ་ཁྱེར་ཏེ་ན་བདག་གཞན་མཉམ་བརྗེའི་ཐོག་ནེ་གསུངས་ད་ནོག། ཏེ་ནེ་ང་ཏང་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལ་སོགས་པ་ཁོང་ནི་ཏེ་ནེ་ང་ཏང་གཙོ་བོ་འོ་ད་རྒྱུ་འབྲས་མན་ངག་བདུན་ནི་ཐོག་ནེ་བྱང་ཆུབ་ཀྱི་སེམས་བསྐྱེད་སྟངས་པོ་གསུངས་ད་ནོག་ག་ལ། ད་ཅི་ཡིན་ན་མ་ན་ཏེ་གཉིས་ཀའི་ནང་ཁྱད་ཅི་ཡོད་ག་ཟུག་ཡིན་ཟེར་ཁན་ཀུན་ཨི་ཀ་མི་ཞུ་བ་ལ། ཏེ་བོ་ཞུ་ན་ཡང་མང་པོ་ཆ་རོགས། ཏེ་བོ་ཐོག་ང་ཏང་ཨ་ཟུག་ཡོད་ན་ཞིབ་གསལ་ཆོད་དེ་ཡང་ང་ཏང་བགྲོ་གླེང་ཞུ་ཅེས་དང་ཡང་ཞིབ་གསལ་དྲི་བ་དྲིས་ལན་ན་སྐྱོད་དང་ཆོག་ཅེས་ནོག། སྐྱོད་པ་ད་ང་ཏང་བྱང་ཆུབ་མཆོག་ཏུ་སེམས་བསྐྱེད་པ་ལ་བྱང་ཆུབ་ཀྱི་སེམས་བསྐྱེད་པ་ལ་ཏེ་ནེ་ང་ཏང་སེམས་ཅན་སྡུག་བསྔལ་གྱི་འཁོར་བའི་སྡུག་བསྔལ་ལ་མནར་བ་དེ་བསམ་བློ་བཏང་བའི་ཐོག་ནེ་ཏེ་ནེ་ང་ཏང་ད་ཏེ་སེམས་ཅན་ཐམས་ཅད་མ་མ་གྱུར་བའི་སེམས་ཅན་ཐམས་ཅད་འཁོར་བའི་སྡུག་བསྔལ་ལ་མནར་ཏེ་ཡོད་པ་སང་ཏེ་མནར་བ་དེ་སེམས་མེད་མ་བཟོད་ནེ་འཁོར་བའི་སྡུག་བསྔལ་མྱོང་ཅིག་དང་ཡོད་ཁན་པོ་སེམས་མེད་མ་བཟོད་ནེ་ཏེ་ནེ་བྱང་ཆུབ་མཆོག་ཏུ་སེམས་བསྐྱེད་སྟངས་སྐོར་པོ་ང་ཏང་ཞུ་དགོས་པ་ལ། ཏེ་སྐྱོད་པ་ས་ན་ཏེ་སེམས་ཅན་ཐམས་ཅད་མ་མ་གྱུར་བའི་སེམས་ཅན་ཐམས་ཅད་འཁོར་བའི་སྡུག་བསྔལ་ལ་མནར་སྟངས་པོ་ཀ་བོ་ཁྱེར་ཏེ་ན་འཁོར་བའི་སྡུག་བསྔལ་ལ་ནུབ་སྟེ་ཡོད་སྟངས་ཐོག་ག་ཏེ་བོ་ཞུ་ཟེར་ནོག་ལ། ཏེ་བོ་ཡོད་ན་ཏེ་བོ་འཁོར་བའི་སེམས་ཅན་ཐམས་ཅད་སྡུག་བསྔལ་མྱོང་སྟངས་པོ་ང་ཏང་ཧ་གོ་ན་ཏེ་ནེ་ཏེ་སྡུག་བསྔལ་ནེ་ཐར་ཅེས་སི་ཕིའ་ང་ཏི་ཅི་ཅོ་དགོས་གང་ཅོ་དགོས་ཟེར་ཁན་ནི་བསམ་པའི་ང་ཏང་ཡོང་ཅེས་ནོག་པ་ལ། ཏེ་སྐྱོད་པ་ས་ན་གཙོ་བོ་ཁྱེར་ཏེ་ན་ཏེ་ནེ་ཨི་ཀ་ནེ་དཔེ་བཞི་དང་དོན་བཞིའི་ཐོག་ནེ་སེམས་ཅན་རྣམས་འཁོར་བའི་སྡུག་བསྔལ་ན་མནར་ཚུལ་ལི་ཐོག་ག་ཞུ་ཡིན་ཅིག་བཏང་ཡོད་དེ་ནོག་ག་ལ། ཤུགས་དྲག་ཆུ་བོ་བཞིའི་རྒྱུན་གྱིས་ཁྱེར། བཟློག་དཀའ་ལས་ཀྱི་བཅིང་བ་དམ་པོ་བསྡམས། བདག་འཛིན་ལྕགས་ཀྱུ་དགྲ་བོའི་སྦུབས་སུ་ཚུད། མ་རིག་མུན་པའི་སྨག་ཆེན་ཀུན་ནས་འཐིབས། ཞུ་ཁན་ནི་ཚིག་བཞི་བོའི་དཔེ་བཞི་དང་དོན་བཞི་བོའི་ཐོག་ནེ་ཏེ་ནེ་ང་ཏང་སེམས་ཅན་ནུན་སྡུག་བསྔལ་ལ་མནར་ཚུལ་ལྟ་ན་མཛད་དེ་ནོག་ག་ལ། ད་དཔེ་བཞི་ཅི་ནོག་ཞུ་ན་ངས་འགྲོགས་འགྲོགས་པོ་ཞུས་ལྟ་ན་ལ་གོ་མ་སོང་ན་དཔེ་བཞི་ཅི་ནོག་ཞུ་ན་ཤུགས་དྲག་ཆུ་བོ་བཞི་ཡོད་ཅིག་དང་མཉམ་པོ་ཆུ་བོ་བ་ལ་ཆུ་བོ་ཡང་ན་གཙང་པོ་མ་ནེ་ཆེན་མོ་བཞི། ཀ་བོ་ཁྱེར་ཏེ་དཔེར་ན་ཆེན་མོ་བཞི་ཟེར་ཅིག་དང་མཉམ་པོ་གཙང་པོ་ཆེན་མོ་བཞི་མཉམ་པོ་ཡོད་ཐུབ་པ་ཅིག་དང་མཉམ་པོ་མ་ཆུ་ཤུགས་ཆེན་མོ་ཡོང་ཅེས་ནོག་པ་ལ། དཔེར་ན་ང་ཏང་ཁྱེར་ཏེ་ན་ལ་སོགས་ཤིག་དཔེ་བོ་ན་གཙང་པོ་ཆེན་མོ་བཞི་འདུག་ཟ། ད་དཔེ་བཅོ་ན་ང་ཏང་ཏེ་ནེ་ཁྱེར་ཏེ་ཉི་མའི་རལ་པའི་ཏེ་ཡོག་ག་སེང་གེ་གཙང་པོ་དང་ཨ་བོ་ཕྱོགས་ནེ་ཟངས་དཀར་གཙང་པོ་གཉིས་ཀ་ཐུག་ག་ནོག་ལ། ཏེ་ཀ་གཉིས་ཐུག་ས། ཏེ་ཙོགས་ས་ཡང་གཙང་པོ་གཉིས་སང་ཏེ་ཀ་མཉམ་པོ་ཐུག་ཀ་ནེ་ང་ཏང་བསམ་པའི་གཏོང་བ་ལ་གཉིས་ཐུག་ག་ཅིག་དང་གཙང་པོ་བཞི་ཉི་མའི་རལ་པའི་ཏེ་ཀ་ཐུག་ན་ཏེ་ནེ་ཏེ་བཞི་བོའི་ཤུགས་པོ་ཆུ་སི་ཤུགས་པོ་ཙམ་ཅིག་ཨ་ཟུག་གི་རྒྱག་ག་ལ། མ་ཨ་ཟུག་གོ་ཤུགས་ཆེན་མོ་ནོག་པོ་ལ། ཏེ་ཡང་ཆུ་ཆེན་མོ་བཞི། ཏེ་ཆུ་ཆེན་མོའང་ཆུ་བོ་ཆེན་མོའང་ཏེ་གཙང་པོ་ཆེན་མོའང་མ་ཤུགས་ཆེན་ཡོད་ཀྱག། ཆུ་མ་ནེ་ཤུགས་མ་ནེ་ང་ཏང་ཧེ་རེ་སྐྱིད་ལུ་ན་ཏེ་ང་ཏང་ཆུ་བོ་མ་ ཆུ་མ་ཤུགས་ཅན་མཉམ་པོ་འགྲུལ་ལ་ནོག་པ་ལ། ཏེ་ཙོགས་གཙང་པོ་བཞི་སི་ཆུ་མཉམ་པོ་ཨི་ཟུག་ས་ཀྱད་ཅིག་ག་ང་ཏང་ཐུག་སྟེ་ཏེ་ནེ་ཏེ་ཆུ་ཆེན་མོ་བཞི་རྒྱུག་ག་ཀྱག་ལ། ཏེ་དཀྱིལ་ལ་ལ་ཏེ་ཅིག་ནང་དཔེ་ཅིག་ཏེ་རྒྱུག་ག་ཅིག་དང་མཉམ་པོ་ཏེ་དཀྱིལ་ལ་ཏེ་ནེ་ང་ཏང་མ་ནེ་ཆུ་ནང་བུད་དེ་ཁྱེར་ར་ཀྱག་ང་ཏང་ཆུ་ཟེར་ན། ཏེ་བོ་ཁྱེར་སྟངས་པོ་ག་ཟུག་ནོག་ཟེར་ན་དཔེ་གཅིག་པོ་ཆུ་བོ་ཆེན་པོ་བཞི་མཉམ་པོ་ཐུག་ཁན་པོ་ནོག། དཔེ་གཅིག་པོ་ང་ཏང་ཆུ་ནང་བུད་དེ་ང་ཏང་ཁྱེར་ར་ཀྱག་ལ། ཁྱེར་ར་ཅིག་དང་མཉམ་པོ་ཏེ་ཁྱེར་སྟངས་པོ་ད་ང་ཏང་ཆུ་ཟེར་ན་ནི་ཁྱེར་ན་སྐྱལ་བཏང་སེ་ཡ་ཅི་གཏོང་ཅོ་སེ་ཐབས་ཤེས་བཏང་སེ་ཀུ་ཅོ་བཏང་སེ་ཡ་ཏེ་ཟུག་ཅོ་ཅིག་ད་ང་ཏང་བིང་ཉན་ཅེས་ནོག་པ། ཡིན་ནའང་ང་ཏང་ཅི་ཀྱག་ཏེ་ཆུ་ནང་གཙང་པོའི་ནང་ང་ཏང་བུད་པ་མ་ཚད་ང་ཏི་ལག་པ་རྐང་པ་ཚང་མ་ཀྲུམ་བསྡམས་ཏེ་ཡོད་ཀྱག་ལ། བསྡམས་ཏེ་ཡོད་ཀྱག་པུ་ར་བསྡམས་ཏེ་ཡོད་པ་སང་ན་ད་ང་ཏང་ཕི་ལོག་བིང་ཉན་ཅེས་མ་ནོག་པ། སྐྱལ་བཏང་ཤེས་ཁན་ཅིག་ཨིན་ན་ག་ཟུག་ཞིག་ཨིན་ནའང་ང་ཏང་བིང་ཉན་ཅེས་མ་ནོག། ཏེ་སྐྱོད་པ་སང་ན་དཔེ་གཉིས་པ་བོ་ནོག། གོ་མ་བོ་ཆུ་བོ་ཆེན་མོ་བཞི་ནང་ང་ཏང་བུད་དེ་བུད་པ་མ་ཚད་ཏེ་ནེ་ཆུ་བོའང་ཏེ་གཙང་པོ་ཆེན་མོའང་ཏེ་ནེ་མ་ཤུགས་ཆེན་མོ་མཉམ་པོ་འགྲུལ་ཡོད་ཀྱག། གཙང་པོ་ཆེན་མོ་བཞི་ཟེར་ན་ང་ཏང་བུད་དེ་ཡོད་ཀྱག། ཏེ་ཡོད་ཁྱེར་ར་ཀྱག། ཁྱེར་སྟངས་པོའང་ཏེ་ནེ་ཁྱེར་ར་ཅིག་དང་མཉམ་པོ་ཏེ་ནེ་ང་ཏང་ལག་པ་རྐང་པ་ཚང་མ་པུ་ར་བསྡམས་ཏེ་ཡོད་ཀྱག། དཔེ་གཉིས་པ་བོ་བསྡམས་པ་ཏེ་ནོག། ཤུགས་གྲོགས་ཆུ་བཞིའི་རྒྱུན་གྱིས་ཁྱེར། བཟློག་དཀའ་ལས་ཀྱི་བཅིང་བ་དམ་པོ་བསྡམས་ཞུས་སེ་བསྡམས་ཏེ་ཡོད་ཀྱག་ལ། ཏེ་བསྡམས་ཏེ་ཡོད་ན་ད་ང་ཏང་འབྲོག་པ་ཡང་མི་ཡོད་ན་ཀུ་ཅོ་བུ་ཅོ་བཏང་སེ་ཨི་ཟུག་ག་འོ་ཡོ་གཟུགས་པོ་འགུལ་ཏེ་ཏེ་ཟུག་ཅོས་སེ་ཡང་གཙང་པོའི་མཐའ་མ་ང་ཏང་བིང་སེ་ང་ཏང་ཕི་ལོག་བིང་ཉན་ཨིན་པ། ཏེ་བོའང་ག་ཟུག་ཞིག་ཡོད་ཀྱག། ཆུ་བོ་ནང་བུད་པ་མ་ཚད་ལག་པ་རྐང་པ་ཚང་མ་བསྡམས་ཏེ། ཏེ་བོའང་ཏེ་ནེ་ང་ཏང་ཨི་ཟུག་ལྕགས་ཀྱི་སྒམ་ཙོགས་ཤིག་ཨ་ལ་ཚག་མ་ཙོགས་ཤིག་སྒམ་ཅིག་གི་ནང་ཏེ་ནེ་ང་ཏང་རྒྱངས་སེ་ཡོད་ཀྱག། ཏེ་ནེ་རྒྱངས་སེ། ང་ཏང་ལག་པ་རྐང་པ་ཚང་མ་བསྡམས་སེ་ལྕགས་ཀྱི་ཚག་མ་ཙོགས་ཤིག་གི་སྒམ་ཅིག་གི་ནང་རྒྱངས་སེ་ཏེ་ནེ་ང་ཏང་ཏེ་ཆུ་ཟེར་ན་ནི་ཁྱེར་ར་ཀྱག་ལ། དཔེ་གསུམ་པ་བོ་ནོག། ཀ་བོ་ཁྱེར་ཏེ་ན་ལྕགས་ཀྱི་ཏེ་ནེ་ང་ཏང་ཚག་མ་ཙོགས་ཤིག་སྒམ་ཅིག་གི་ནང་རྒྱངས་སེ་ཕི་ལོག་བིང་མི་ཉན་ཅེས་ཅོས་སེ་ང་ཏང་ཏེ་ནེ་ཁྱེར་ར་ཀྱག། དཔེ་གསུམ་པ་ནོག། དཔེ་བཞི་པ་བོ་ཁྱེར་ཏེ་ན་ཏེ་ཁྱེར་ར་ན་ད་འབྲོག་པ་ཏེ་ནེ་ང་ཏང་ཀུ་ཅོ་བཏང་སེ་ཨོའི་བ་ཟེར་ཏེ་ཀུ་ཅོ་བུ་ཅོ་བཏང་སེ་མི་ཡོད་ན་སྐྱོབ་ཟེར་ར་ཙོགས་ཏེ་ཟུག་ཟེར་ཏེ་ང་ཏང་ཀུ་ཅོ་བཏང་ན་ཏེ་བོ་གཙང་པོའི་ཏེ་བོ་ཞིག་ནེ་ཁྱེར་ར་ན་ཨོ་ཡོ་འགྲུལ་ཁན་མི་བི་ཡོང་ཅེས་ནོག། ག་རི་ན་ཆ་ཁན་ཡོང་ཅེས་ནོག། ཏེ་བོ་ན་མཐོང་སེ་ཏེ་ཟུག་ཅོས་ཏེ་ང་ཏང་སྐྱོབ་ཉན་ཅེས་ནོག་པ། ཡིན་ནའང་དུས་ཚོད་པོ་ག་ཟུག་ཞིག་ག་ཡིན་ནོག་ཟེར་ན་མ་ནི་མཚན་ལ་མུན་དིག་གི་དཀྱིལ་ལ་པད་ཁོ་རང་མཚན་དཀྱིལ་ལ་མཚན་ནི་ག་རི་གཅིག་གཉིས་ཙོགས་ཤིག་མུན་དིག་ཆ་ཅིག་ད་མི་ཡོད་ནའང་ཡོང་ཅེས་མེད་ཀྱག། མ་མཐོང་ཅེས་མེད་ཀྱག་པ། ཏེ་ཟུག་དུས་ཤིག་ག་ང་ཏང་ཁྱེར་ར་ཀྱག། ག་ཟུག་གི་ཆུ་བོ་ཆེན་མོ་བཞི་པ་ཏེ་ཆུ་བོའང་གཙང་པོ་ཆེན་མོ་བཞི་ཏེ་གཙང་པོ་ནང་པ་ཤུགས་ཆེན་མོ་ཡོད་ཁན་ནི་དཀྱིལ་ལ་ང་ཏང་ལྕགས་ཀྱི་སྒམ་ཅིག་གི་ནང་རྒྱངས་ཏེ་ལག་པ་རྐང་པ་ཚང་མ་པུ་ར་བསྡམས་ཏེ་ལྕགས་ཀྱི་སྒམ་ཅིག་གི་ནང་ང་ཏང་རྒྱངས་སེ་ཏེ་བོའང་མཚན་ནེ་ཏེ་ནེ་ང་ཏང་དཀྱིལ་ཅིག་ཙོགས་ཤིག་ང་ཏང་ཁྱེར་ར་ཀྱག་ཆུ་སེ། ད་ཏེ་ཀ་ནེ་སྐྱོབ་ཐུབ་ཅེས་ཡང་ན་ཏེ་ཀ་ནེ་ང་ཏང་ཨ་ཟུག་ཅོ་ཨ་ཟུག་གོ་ཐར་ཤེས་མ་དཀགས་པོ་ནོག་ག་ལ། ཐར་ཤེས་སེ་ང་ཏང་སྐབས་ཤིག་ཡོད་སྲིད་པ་ནོག་མ་ནེ་མ་དཀགས་པོ་ཡོད་ཀྱག་ག་ལ། ཏེ་བོ་ཁྱེར་ཏེ་ན་དཔེ་བཞི་ནོག་གི། གོ་མ་དཔེ་བཞི་དེ་ངས་ཞུས་ཟེར་ན་ད་ཨི་ཅི་ཟེར་ཏེ་ནེ་ད་ཨི་དཔེ་བཞི་སྒམ་ཅིག་ཆུ་ཅིག་ལག་པ་རྐང་པ་བསྡམས་ཟེར་ནེ་ཏེ་ན་བྱང་ཆུབ་ཀྱི་སེམས་ད་ཅི་འབྲེལ་བ་རག་བསམ་ཅེས་ནོག་པ་ལ། ཏེ་སེམས་ཅན་སྡུག་བསྔལ་ལ་མནར་སྟངས་སྐོར་ལ་ཞུ་ནོག། ཏེ་བོ་དཔེ་བཞིའི་ཐོག་ནེ་གཏན་ལ་ཕབ་པ་ནོག་ག་ལ། དག་ས། ཤུགས་དྲག་ཆུ་བཞིའི་རྒྱུན་གྱིས་ཁྱེར། ཞུ་ཅིག་ད་དཔེ་དང་པོ་ལྟ་ན་ནོག། བཟློག་དཀའ་ལས་ཀྱི་བཅིང་བ་དམ་པོ་བསྡམས་ཟེར་ཁན་པོ་དཔེ་གཉིས་པ་ལྟ་ན་ནོག། བདག་འཛིན་ལྕགས་ཀྱུ་དྲ་བའི་སྦུབས་སུ་ཚུད་ཟེར་ཁན་པོ་དཔེ་གསུམ་པ་བ་ལྟ་ན་ཟེར་ན་ནོག། མ་རིག་མུན་པའི་སྨག་ཆེན་ཀུན་ནས་འཐིབས་ཞུ་ཁན་ནི་དཔེ་བཞི་པ་བ་ལྟ་ན་ནོག། ཀ་བོ་ཚིག་རེ་རེ་སེ་དཔེ་རེ་རེ་ལྟ་ནེ་ཤོད་དེ་ནོག། ད་དོན་དག་ལ་སྦྱར་ར་ཅིག་དང་མཉམ་པོ་དོན་ལ་སྦྱར་ར་ཅིག་དང་མཉམ་པོ། ཏེ་ནེ་ང་ཏང་སེམས་ཅན་ཐམས་ཅད་ད་ལ་སེམས་ཅན་ད་ང་ཏང་མ་མ་གྱུར་པའི་སེམས་ཅན་ཐམས་ཅད་ཤུགས་དྲག་ཆུ་བཞིའི་རྒྱུན་གྱིས་ཁྱེར་ཞུ་ཡ་ཅིག་དང་མཉམ་ཆུ་བཞི་སེ་ང་ཏང་ཆུ་ཆེན་མོ་བཞི་མཉམ་པོ་ཐུག་སེ་ང་ཏང་པད་ཁྱེར་ཁན་ནང་བཞིན་ལ། མ་མ་གྱུར་པའི་སེམས་ཅན་ཐམས་ཅད་དུས་རྒྱུན་དུ་དུས་དང་རྣམ་པ་ཀུན་ཏུ་སྐྱེ་བ་རྒ་བ་ན་བ་འཆི་བ་ཟེར་ཏེ་ཏེ་བཞི་བོ་དཔེ་སྦྱར་ཏེ་ན་ག་ལ་སྐྱེ་རྒ་ན་འཆི་སི་སྡུག་བསྔལ་ལ་པད་མནར་ཏེ་དུས་རྒྱུན་དུ་ཏེ་ཀ་ནེ་ང་ཏང་ཁྱེར་རེ་ཅིག་དང་ཡོད་ཀྱག་ལ། སྐྱེ་རྒ་ན་འཆིའི་སྡུག་བསྔལ་པོ་ཁྱེར་ཏེ་ན་དུས་རྒྱུན་དུ་རྒྱུན་ཆད་མེད་པ་ཏེ་ཡང་པད་སྐྱེ་རྒ་ན་འཆིའི་སྡུག་བསྔལ་ཤུགས་དྲག་པོའི་ཐོག་ནེ་ང་ཏང་སྡུག་བསྔལ་ན་མནར་རེ་ཅིག་དང་སྐྱེ་བ་དང་རྒ་བ་དང་ན་བ་དང་འཆི་བ་ཨ་ཞུ་སྟེ་ཏེ་བཞི་སེ་དུས་རྒྱུན་དུ་ཤུགས་ཆེན་པོ་ཏེ་ནེ་ང་ཏང་མནར་ཏེ་སྡུག་བསྔལ་ལས་དུས་རྒྱུན་དུ་བཟོད་པ་མེད་པ་ཏེ་ནེ་ང་ཏང་ཨ་ཟུག་ཅོ་ཀྱག་ལ། ཏེ་སྐྱོད་པ་ས་ན་ཆུ་བོ་ཆེན་པོ་བཞི་དང་སྐྱེ་བ་རྒ་བ་ན་བ་འཆི་བ་ཟེར་ཁན་ཏེ་བཞི་བ་དཔེ་བོར་ར་མཛད་ད་ནོག། ཏེ་སྐྱེ་རྒ་ན་འཆིའི་སྡུག་བསྔལ་ལས་དུས་རྒྱུན་དུ་ང་ཏང་པད་ཁོ་ན་ཐོག་ཏུ་བབས་ཡིན་ཅིག་དང་ཡོད་ཀྱག། ཡོད་ཀྱག་པ་བཟློག་དཀའ་ལས་ཀྱི་བཅིང་བ་དམ་པོ་བསྡམས་ཏེ་ཡོད་ཀྱག་པ་ཡིན་ན་ཡང་བཟློག་དཀའ་ལས་ཀྱི་ཞིག་ཏུ་ཏེ་ཀ་ནེ་ཐར་ཤེས་པོ་མ་དཀགས་པོ་ཡིན་ནོག་ཞུས་སོ་ཀྱག། བཟློག་དཀའ་ལས་ཀྱི་ད་ང་ཏང་ཆུ་བོ་ཆེན་མོ་བཞི་སེ་ཏེ་ནེ་ཁྱེར་ར་ཅིག་ད་ང་ཏང་ དེ་ཀ་ཐར་ཅེས་པོ་དཀགས་པོ་ནོག་པ་ལ། དེ་ན་ཙོགས་ས་ང་དང་དེ་ནི་སྐྱེ་རྒ་ན་འཆིའི་སྡུག་བསྔལ་བཞི་བོ་ཆུ་ཆེན་མོ་བཞིའི་དཔེ་བོར་ཏེ་ན་དེ་བཞི་སེ་ང་དང་ཁྱེར་ར་རྒྱག་པ་ཁྱེར་རིན་དེ་ཀ་ཐར་ཅེས་པོ་མ་དཀགས་པོ་རྒྱག་ལ། བཟློག་དཀའ་ལས་ཀྱི་ཞུ་ཚུལ་དུ་བཟློག་དཀའ་ཞུ་དུ་བཟློག་དཀའ་བ་ཟེར་ན་དེ་ཀ་ནི་ང་དང་བཟློག་དཀའ་བ་ཞུ་ཅིག་དང་དེ་ཀ་ནི་ཐར་ཅེས་པོ་དཀགས་པོ་རྒྱག། བཟློག་དཀའ་མེད་པ་ཞུ་ཡིན་ན་བཟློག་དཀའ་བ་ཟེར་དུ་ཅི་ཕི་གསུངས་ཏེ་ན་ཚོ་བཟློག་ཅེས་ཡང་ན་དེ་ནི་ཐར་ཅེས་ལ་དཀགས་པོ་ཡོད་ཀྱག་མ་ནི་ཐར་ཅེས་མེད་ཀྱག་ཞུ་སེ་མ་ནོག་ཧ། ཤོད་པ་ས་ན་ང་དང་དེ་སྐྱེ་རྒ་ན་འཆིའི་སྡུག་བསྔལ་ལས་དེ་ནི་ང་དང་དུས་རྒྱུན་དུ་སྡུག་བསྔལ་ཐོག་ཏུ་བབས་ཡིན་ཅིག་དང་ཡོད་ཀྱག། དེ་འོ་ཁྱེར་ཏེ་ན་ང་དང་དེ་ཀ་ནི་ང་དང་ཐར་ཅེས་མེད་ཀྱག་རག་ཟེར་ཏེ་མ་ནོག། ཐར་ཅེས་མ་དཀགས་པོ་ཡོད་ཀྱག་ཟེར་ཅིག་དང་མཉམ་པོ་ཐར་ཅེས་ཡོད་མཁན་པོ་ང་དང་སྟན་ཏེ་ནོག་ཧ་ལ། ཅི་ད་ང་དང་ཐར་ར་ནོག། ཡིན་ནའང་ང་དང་ཨི་ཙོགས་གནས་སྟངས་ཤིག་ག་ང་དང་འདུག་སྟེ་ང་དང་ཐར་ཐུབ་ཅེས་དཀགས་པོ་ཡོད་ཀྱག། ཡིན་ན་ཡང་ཐར་ཅེས་ཡོད་ཀྱག་ཞུ་ག་འཇུ་ནོག། བཟློག་མེད་ཞུ་ཚུལ་མི་འདུག། བཟློག་མེད་ལས་ཀྱི་ཟེར་བཟློག་མེད་ཞུ་ན་ཐར་ཅེས་མེད་ཞུ་མི་འདུག། ཐར་ཅེས་དཀགས་པོ་ཞུ་འདུག། དཀགས་པོ་ཞུ་ཅིག་དང་མཉམ་པོ་ཐར་ཅེས་ལ་དཀགས་པོ་ཡོད་ཀྱག་ཞུ་ཅིག་དང་ཐར་མཁན་ཅིག་ཡོད་མཁན་ཐར་ཐུབ་མཁན་ཅིག་ཡོད་མཁན་ཅིག་སྟན་ཏེ་ནོག་པ། དེ་ཙོགས་ས་ཐར་ཅེས་མ་ནི་མེད་མཁན་པོ་མ་ནོག་ག་ལ། ཐར་ཅེས་ཡོད་ཀྱག་ཞུ་མཁན་པོ་རུང་བཟློག་དཀའ་བ། ལས་ཀྱི་བཅིང་བ་དམ་པོ་བསྡམས་ཞུ་ཅིག་དང་དེ་སྐྱེ་རྒ་ན་འཆིའི་སྡུག་བསྔལ་བཞི་ང་དང་ཐོག་ཏུ་བབས་ཏེ་ཨ་ཟུག་ཡོད་ཀྱག། དེའང་ང་དང་ལག་པ་རྐང་པ་ཚང་མས་ང་ལག་པ་དང་རྐང་པ་ཚང་མ་ང་དང་ཐག་པས་འཇུས་སེ་ན་ཁྱེར་ར་ཅིག་དང་དེ་ཚང་མ་ང་དང་བསྡམས་ཏེ་ཡོད་མཁན་ནང་བཞིན་དེ་ནི་ང་དང་བསོད་ནམས་ཀྱི་ལས་བསོད་ནམས་མ་ཡིན་པའི་ལས་མི་གཡོ་བའི་ལས་ཞུ་སེ་ལས་གསུམ་མས་ང་དང་དེ་ནི་བཅིངས་ཏེ་ཡོད་ཀྱག། ཀའོ་ཁྱེར་ཏེ་ན་བསོད་ནམས་ཀྱི་ལས་སོ་ན་བསོད་ནམས་མ་ཡིན་པའི་ལས་མི་གཡོ་བའི་ལས་ཟེར་ཏེ་ལས་གསུམ་ཡོད་ཀྱག་ག་ལ། ང་དང་དེ་གསུམ་ཡོད་དེ་ནི་ང་དང་འོ་ད་བདག་འཛིན་མ་རིག་པའི་ཀུན་ནས་བསླངས་ཏེ་ལས་བསགས་ཅིག་དང་མཉམ་པོ་ལས་དེ་ལ་བསོད་ནམས་ཀྱི་ལས་བསོད་ནམས་མ་ཡིན་པའི་ལས་མི་གཡོ་བའི་ལས་ཟེར་ཏེ་གསུམ་ཡོད་ཀྱག། དེ་གསུམ་མས་ང་དང་པ་བསྡམས་ཏེ་ཡོད་ཀྱག། བསོད་ནམས་ཀྱི་ལས་ཟེར་ཏེ་ནི་ང་དང་བདེ་འགྲོ་སྐྱེ་ནོག། དེ་ནི་བསོད་ནམས་མ་ཡིན་པའི་ལས་ཟེར་ཏེ་ནི་ངན་འགྲོ་སྐྱེ་ནོག། དེ་ནི་མི་གཡོ་བའི་ལས་ཟེར་ཏེ་ནི་གཟུགས་མེད་ཙོགས་ད་འོ་ད་དེ་འོ་ན་སྐྱེ་ནོག་ལ། ད་ཅི་ཡིན་ན་མ་ན་དེ་འོ་ན་སྐྱེ་ཅིག་དང་མཉམ་པོ་དེ་གསུམ་ལ་བརྟེན་ཏེ་ང་དང་འཁོར་བའི་ནང་སྐྱེ་ཅེས་ཤིག་མ་ནི་འཁོར་བའི་རྒྱ་མཚོའི་ནང་བསྡམས་ཏེ་དེ་གསུམ་མས་བསྡམས་ཏེ་ནོག། ང་དང་བསོད་ནམས་དང་བསོད་ནམས་མ་ཡིན་པའི་ལས་དང་མི་གཡོ་བའི་ལས་གསུམ་མས་བསྡམས་ཏེ་ཡང་འཁོར་བའི་ནང་འཁོར་རེ་འདུག་ཅེ་ན། ད་བསོད་ནམས་ཀྱི་ལས་ཤིག་བསགས་ཏེ་ན་ནི་དེ་ནི་ང་དང་ཧ་ལས་ན་བདེ་འགྲོ་ལྷ་དང་མིའི་གོ་འཕང་ཅིག་ཐོབ་པ་ནོག་མ་ནི་འཁོར་བ་ནི་འདྲ་དེ་ཆ་ཐུབ་པ་མ་ནོག་ང་དང་ཧ་ལ། བསོད་ནམས་ཀྱི་ལས་ཤིག་པས། ད་བསོད་ནམས་མ་ཡིན་པའི་ལས་བསགས་ན་ནི་དེ་ནི་ང་དང་ངན་སོང་བ་མ་ནི་ཡང་སྐྱེ་ཅེས་མེད་ཀྱག་འཁོར་བ་འདི། མི་གཡོ་བའི་ལས་ཟེར་ན་ནི་དེ་ནི་ང་དང་དེ་ན་ནི་ད་ང་དང་བདེ་འགྲོ་ན་ད་ང་དང་ཅི་ཟེར་ཆ་གཟུགས་མེད་ཀྱི་ད་དེ་ཙོགས་སུ་ན་སྐྱེ་ཅེས་ཤིག་དེ་ཟུག་ཤིག་ནོག་ག་ལ། སྐྱོད་པ་ས་ན་ད་གཙོ་གཙོ་ད་གཟུགས་ཀྱི་བསམ་གཏན་དང་པོ་གཉིས་པ་དེ་ཟུག་ཨ་ཟུག་ཤིག་ཡིན་ནོག། ད་སྐྱོད་པ་ས་ན་ཅི་ན་མ་ན་ད་དེ་བོ་ཨ་ཟུག་ནོག། སྐྱོད་པ་དེ་ལས་ནི་ལས་གསུམ་མས་བསོད་ནམས་དང་བསོད་ནམས་མ་ཡིན་པའི་ལས་དང་མི་གཡོ་བའི་ལས་གསུམ་མས་དེ་ནི་ང་དང་དུས་དང་རྣམ་པ་ཀུན་ཏུ་བསྡམས་ཏེ་ཡོད་ཀྱག། ང་དང་སྐྱེ་རྒ་ན་འཆིའི་སྡུག་བསྔལ་བོ་ཐོག་ཏུ་བབས་པའི་འཇིག་དང་ཡོད་ཀྱག། དེ་མ་ཚད་དེ་ལས་སྐྱེ་རྒ་ན་འཆིའི་སྡུག་བསྔལ་ཐོག་ཏུ་བབས་མཁན་བོའང་ཀ་ནས་འབྱུང་སྐ་རག་ཟེར་ན་བསོད་ནམས་ཀྱི་ལས་དང་བསོད་ནམས་མ་ཡིན་པའི་ལས་དང་མི་གཡོ་བའི་ལས་སོགས་ཤིག་དེ་གསུམ་ལ་བརྟེན་ནས་ང་དང་ཡོངས་སེ་ནོག། དེ་ཙོགས་སེ་སྐྱེ་རྒ་ན་འཆིའི་སྡུག་བསྔལ་བོ་ང་དང་ཐོག་ག་བབས་ཏེ་ནོག། ཡང་ན་ང་དང་ཀ་བབས་ཏེ་ཡོད་ཀྱག། དེ་བསོད་ནམས་ཀྱི་ལས་དང་མི་གཡོ་བའི་ལས་དང་བསོད་ནམས་མ་ཡིན་པའི་ལས་གསུམ་མས་ང་དང་བསྡམས་ཏེ་ཡོད་ཀྱག། ཀ་བོ་ཐག་པ་སང་ཐག་པས་ང་དེའི་ལག་པ་རྐང་པ་ཚང་མ་བསྡམས་མཁན་ནང་བཞིན་འོ་དེ་གསུམ་མས་བསྡམས་ཏེ་ཡོད་མཁན་ན་དཔེ་བོར་ཏེ་ནོག་ཧ་ལ། བཟློག་དཀའ་ལས་ཀྱི་བཟློག་དཀའ་ཞུ་སེ་ལས་ཀྱི་བཅིང་བ་དམ་པོ་བསྡམས། བདག་འཛིན་ལྕགས་ཀྱུ་དྲ་བའི་སྦུབས་སུ་ཆུད་ཞུ་སེ་འདུག། ད་བདག་འཛིན་ལྕགས་ཀྱུ་དྲ་བའི་སྦུབས་སུ་ཚུད་ཞུ་མཁན་བོ་ཁྱེར་ཏེ་ན་ད་དེ་ང་དང་ད་ཅི་ཆུ་བོ་ཆེན་མོ་བཞི་སེ་ཁྱེར་དེ་བ་ང་དང་ལག་པ་རྐང་པ་ཚང་མ་བསྡམས་ཏེ་ཡོད་ཀྱག། བསྡམས་པ་ཙམ་དུ་མ་ཚད་དེ་ནི་ང་དང་སྒམ་ཞིག་གི་ནང་རྒྱང་མཁན་ཙོགས་ས་བདག་འཛིན་ནི་དེ་ནི་ལྕགས་ཀྱུ་དེ་ནི་འོ་ད་ང་དང་ཆུད་དེ་ཡོད་ཀྱག། བདག་འཛིན་ནི་དེ་ནི་ང་དང་འོ་ད་ལྕགས་ཀྱི་དྲ་བའི་ནང་ཆུད་དེ་ཡོད་ཀྱག། བདག་འཛིན་ཡོད་ཅིག་དང་མཉམ་པོ་ང་ཟེར་མཁན་ནི་བསམ་པ་འོ་ད་ཀུན་སློང་ངན་པ་བསམ་པ་འོ་ད་དེ་བའི་སྒམ་མི་ནང་ང་དང་ཆུད་དེ་ཡོད་ཀྱག། ཨ་ལ། ང་དང་དེ་ནི་བདག་འཛིན་མ་རིག་པའི་སྒམ་མི་ནང་ཆུད་པ་སང་ན་དེ་ལ་དེ་ནི་བདག་འཛིན་མ་རིག་པ་ལ་དེ་ནི་བསོད་ནམས་ཀྱི་ལས་དང་བསོད་ནམས་མ་ཡིན་པའི་ལས་དང་མི་གཡོ་བའི་ལས་བསགས། དེ་བསགས་པ་ལ་བརྟེན་ནས་དེ་ནི་ང་དང་སྐྱེ་བ་དང་རྒ་བ་དང་ན་བ་དང་འཆི་བའི་སྡུག་བསྔལ་སྐྱེ་རྒ་ན་འཆིའི་སྡུག་བསྔལ་ལུ་ང་དང་སླེབས་པ་ནོག་ག་ལ། འོ་དེ་ནོག། ད་སྐྱོད་པ་དཔེ་གསུམ་པ་བོ་ནོག། གོ་མ་ཡུན་ཁ་ཏ་ཟེར་ཉེ་ཨ་ཟུག་ཅོ་ན་དེ་སྟིང་ན་ཡུན་དོན་དག་དང་དཔེ་དང་དོན་གཉིས་ཀ་ཡང་ཨ་ཟུག་ཅོ། སྐྱོད་པ་ཟེར་ན་དེ་ང་དང་ང་ཟེར་མཁན་བདག་འཛིན་མ་རིག་པའི་དེ་ནི་ང་དང་དྲ་བའི་དེ་ནི་སྒམ་མི་ནང་ང་དང་ཆུད་དེ་ཡོད་ཀྱག། དེ་ན་ཆུད་དེ་དེ་ན་ང་དང་ཨ་ཟུག་གུ་སྐར་ཏེ་ཡོད་ཀྱག་ཞུ་ག་ནོག་ག་ལ། བདག་འཛིན་ལྕགས་ཀྱུ་དྲ་བའི་སྦུབས་སུ་ཆུད། མ་རིག་མུན་པའི་སྨག་ཆེན་ཀུན་ནས་འཐིབས་ཞུས་སོ། མ་རིག་མུན་པ་ ཏེ་ནེ་ཏེ་རྒན་མེ་ན་རྒྱངས་སེ་ང་ཏང་ཆུ་ཁྱེར་རེ་ཅིག་དང་ཉམ་པོ་ཏེ་ནེ་ཀུ་ཅོ་བུ་ཅོ་བཏང་སེ་ངན་ད་ཅི་ཞུ་ག་ཙོགས་སེ་ཕི་ལོ་མི་བི་ཨེ་ཟུག་ཕིང་ཟེར་ཏེ་ཨེ་ཟུག་ཟེར་ན་ཉི་མ་ཨིན་ན་མི་བི་ཆེན་དུག་ཡོན་ཆ་ཆེ་ནོག། ཏེ་སོང་པ་ཏེ་འོ་ནི་ཕིང་ཡང་ཆེ་སོང་པ་ཨིན་ནང་ཏེ་མན་པ་པ་ཚ་ནི་མུན་དིག་སྐྱིད་ལ་མ་རིག་མུན་པ་ཟེར་དུས་མུན་པའི་སྐྱིད་ལ་ཨེ་ཟུག་ཁྱེར་རེ་ཅིག་དང་སུ་ཅིག་སྐྱོབ་ཁན་ཡོང་ཅེས་དང་ཏེ་ཟུག་མ་དཀགས་པོ་རྒྱག་ལ། ཏེ་ནང་བཞིན་ཏེ་བདག་འཛིན་ལྕགས་ཀྱུ་བོའང་ཏེ་དགྲ་བོའི་སྦུབས་སུ་ཆུད་པའང་ཏེ་བོའང་ཏེ་ནེ་ག་ནེ་ཡོང་ང་ནོག་ཟེར་ན་མ་རིག་པ་འཇིག་ལྟ་ལ་ཏེ་ནེ་རྣམ་རྟོག་འཇིག་ལྟ་ཞུ་ཟེར་ལ། མ་རིག་པའི་ཏེ་ནེ་སྨག་ཆེན་ཀུན་ནས་འཐིབས་ཞུ་ཟེར། མ་རིག་པའི་ཏེ་ནེ་མུན་པ་ཏེ་ནེ་ཀུན་ནས་འཐིབས། ཏེ་འཐིབས་པ་ལ་ཏེ་ནེ་འཇིག་ལྟ་ཏེ་ལ་ཏེ་ནེ་རྣམ་རྟོག་ད་ང་ཏང་མ་རིག་པ་ཏེ་ལ་ཏེ་ནེ་ང་ཏང་བདག་འཛིན་ཨ་ཟུག་གོ་སྐྱེ། བདག་འཛིན་ཏེ་ཀུན་ནས་བསླང་བ་ལ་བརྟེན་ནས་ཏེ་ནེ་ང་ཏང་ཏེ་ནེ་འོ་ད་བསོད་ནམས་དང་བསོད་ནམས་མ་ཡིན་པའི་ལས་བསགས། ཏེ་ལ་ཏེ་ནེ་ང་ཏང་སྐྱེ་བ་སྐྱེ་རྒ་ན་འཆིའི་སྡུག་བསྔལ་བོ་ང་ཏང་ཐོག་ཏུ་འབབ་པ་ནོག་པ་ལ། ཏེ་ནང་བཞིན་ཏེ་སེམས་ཅན་ཐམས་ཅད་ཀྱི་དུས་ལ་མ་མ་གྱུར་པའི་སེམས་ཅན་ཐམས་ཅད་ཀྱི་སེམས་ཅན་ཐམས་ཅད་ཏེ་ཙོགས་སེ་སྡུག་བསྔལ་ཞིག་མྱོང་ངིན་ཅིག་དང་དག་ས་ཡོད་དེ་ནོག་པ་ལ། ད་ང་ཏང་ཨི་ཟུག་ད་ཁ་ཏང་ཨི་ཟུག་ད་བསམ་པ་བཏང་ན་ད་ཨི་ཟུག་གྱོང་པེག་ཙོགས་ཤིག་ཅི་ད་སྤེ་དོན་ཏེ་ཟུག་ཅི་ཟེར་ཏེ་སང་གྱོང་པེག་ཙོགས་ཤིག་ཚོར་ཅེས་ནོག་ལ། དོན་དག་བསམ་བློ་ཀུ་ལེ་བཏང་སེ་ཁྱོང་ན་ཏེ་ནེ་བདེན་པའི་ང་ཏང་ཨ་ཟུག་ཡོད་དེ་ནོག་ལ། ཏེ་མན་པ་ད་ཨི་ཙོགས་སུ་ཁ་ཏང་ཨི་ཙོགས་སུ་ཨ་ཟུག་བསམ་བློ་བཏང་མ་ཉན་ན་ཁ་ཏང་ཏེ་ནེ་རང་ག་སྡུག་བསྔལ་ཙམ་ཞིག་རག། ཏེ་སྡུག་བསྔལ་རང་སྐྱེ་བ་དང་རྒ་བ་དང་ན་བ་དང་འཆི་བའི་སྡུག་བསྔལ་ཙམ་ཞིག་རག། ཏེ་ནང་བཞིན་ཅིག་གཞན་མ་ཡོད་དམ་མེད་ཟེར་ཁན་བསམ་པ་བཏང་ཅེས་ནོག་ལ། གཞན་མ་ཡོད་ཀྱག་ལ། གཞན་མ་ཡོད་ན་ཏེ་གཞན་མའི་སྡུག་བསྔལ་བོ་ང་ཏི་སེལ་དགོས་སམ་མ་དགོས་ཟེར་ཁན་བོ་ང་ཏི་ཀ་དྲི་བ་ནོག་ལ། ཅི་སེལ་ལེ་ངས། ང་རང་སྡུག་བསྔལ་བོ་སེལ་པ་འགྲིག། གཞན་མ་ཅང་སྡུག་བསྔལ་སེལ་དགོས་ཤེས་ང་ཨ་ཟུག་ཅོ་དགོས་ཤེས་མེད་རག། གཞན་མའི་གྲལ་ལ་ཅོ་དགོས་ཤེས་མེད་རག། ང་རང་མགོ་མ་ང་རང་སེལ་པ་འགྲིག་ཞུ་ན་ཏེ་འོ་ཁྱེད་ཏེ་ན་བྱང་ཆུབ་ཀྱི་སེམས་མི་ཀ་ལེབ་བ་མ་ནོག་ག་ལ། རང་ཉིད་གཅིག་པོ་ཐར་པ་ཐོབ་འདོད་ཀྱི་བསམ་པའི་ཐོག་ག་ཆ་ཅེས་ཟིན་ནོག། སྐྱོད་པ་ས་ན་ཏེ་འོ་ནོག། སྐྱོད་པ་ད་ང་ཏང་ཐུགས་བསམ་ཏན་ཏན་སལ་ཅེས་ནོག། ད་ཅི་ཡིན་ན་མགོ་མ་ཁྲུང་ལ་ཨི་བོ་ཞུ་ན་ལ། དག་ས་དཔེ་བཞི་དང་དོན་བཞི། དཔེ་བཞི་བོ་ཅི་ནོག་ཞུ་ན་ཆུ་བོ་ཆེན་པོ་ཤུགས་དྲག་པོ་བཞི། གཙང་པོ་བཞི་ཟེར་བཞི་ཡོད་ཁན་བོ་ང་ཏང་དུས་རྒྱུན་དུ་ཁྱེར་ར་ཀྱག། ཏེ་ནེ་དཔེ་གཉིས་པ་བོ་ཁྱེར་ཏེ་ན་ང་ཏི་ལག་པ་རྐང་པ་ཚང་མ་བསྡམས་ཏེ་ཁྱེར་ར་ཀྱག། དཔེ་གསུམ་པ་བོ་ཁྱེར་ཏེ་ན་ཏེ་བོའང་སྒམ་མེ་ན་ལྕགས་ཀྱི་སྒམ་ཨི་ཟུག་ཚང་མ་ཡོད་ཁན་ཚོ་སྒམ་མེ་ན་རྒྱངས་སེ་ང་ཏང་ཁྱེར་ར་ཀྱག། དཔེ་གསུམ་པ་བོ་ཏེ་བོའང་ཁྱེར་ར་ཀྱག་པ་ཁྱེར་རེ་འཇིག་དང་ཏེ་བོའང་ཉི་མ་ཁྱེར་ན་འདྲོག་པ་ཏེ་མན་པ། མཚན་མ་ནེ་པ་མཚན་དཀྱིལ་ཙོགས་ཤིག་མ་ནེ་མི་མི་མཐོང་ཙ་མ་མུན་དིག་ཞིག་ག་མུན་དིག་ཙོགས་ཤིག་ཊའིམ་ཏེ་ཟུག་ཞིག་ག་ང་ཏང་ཁྱེར་ར་ཀྱག། དཔེ་བཞི་ནོག། དཔེ་བཞི་བོ་ད་དོན་དག་ཅི་ཨ་ཟུག་སྦྱར་ར་ནོག་ཟེར་ན་དོན་དག་ག་ཟུག་ཞིག་ག་ཟེར་ར་ནོག་ཞུ་ན། ཏེ་ནེ་ང་ཏང་སེམས་ཅན་ཐམས་ཅད་མ་མ་གྱུར་པའི་སེམས་ཅན་ཐམས་ཅད་ཏེ་ནེ་སྡུག་བསྔལ་བཞི་ཏེ་ནེ་དུས་རྒྱུན་དུ་ང་ཏང་ན་རེ་འཇིག་དང་ཡོད་དེ་ནོག། སྡུག་བསྔལ་བཞི་བོ་སྐྱེ་བ་རྒ་བ་ན་བ་འཆི་བ་ཞུ་ཁན་སྐྱེ་རྒ་ན་འཆིའི་སྡུག་བསྔལ་ལས་ཏེ་ནེ་ང་ཏང་དུས་རྒྱུན་དུ་ན་རེ་འཇིག་དང་ཡོད་དེ་ནོག། ཏེ་ནེ་ཏེ་ན་རེ་འཇིག་དང་ཏེ་སྡུག་བསྔལ་བཞི་དུས་རྒྱུན་དུ་ཆུ་བོ་ཆེན་མོ་བཞི་ང་ཏང་ཁྱེར་ཁན་ཙོགས་ས་སྐྱེ་རྒ་ན་འཆིའི་སྡུག་བསྔལ་བཞི་ཟེར་དུས་རྒྱུན་དུ་ང་ཏང་ན་རེ་འཇིག་དང་ཡོད་ཀྱག་ཞུ་ཟེར་ནོག་ཧ་ལ། ཏེ་ནེ་གཉིས་པའི་ཀ་ཏེ་བོ་ང་ཏང་ལག་པ་རྐང་པ་ཚང་མ་བསྡམས་ཏེ་ཆུ་ན་ཁྱེར་ཁན་ཙོགས་ས་ཏེ་སྡུག་བསྔལ་བཞི་བོ་ང་ཏང་ཐོག་ཏུ་བབ་ཏུ་ཀྱག། ཏེ་ནོག་པ་ཡིན་ན་ཏེ་སྡུག་བསྔལ་བཞི་བོ་ཀ་ནེ་འབྱུང་སྐ་རག་ཞུ་ན། བསོད་ནམས་ཀྱི་ལས་དང་མི་གཡོ་བའི་ལས་དང་ཏེ་ནེ་ང་ཏང་བསོད་ནམས་མ་ཡིན་པའི་ལས་གསུམ། ལས་གསུམ་བསགས་པ་ལ་ཏེ་ནེ་ང་ཏང་ཡོང་ནོག་ག་ལ། ཡང་ན་བསོད་ནམས་ཀྱི་ལས་ཡང་ན་བསོད་ནམས་མ་ཡིན་པའི་ལས་ཡང་ན་མི་གཡོ་བའི་ལས། འོ་ད་ལས་བསགས་པ་ལ་ཏེ་ནེ་ཡོང་ཀྱག། ཏེ་ང་ཏང་པ་ཐག་པས་བསྡམས་ཁན་ཙོགས་ས་ཏེ་ནེ་པ་ཏེ་ང་ཏང་ལས་གསུམ་མེ། འོ་ད་བསོད་ནམས་དང་བསོད་ནམས་མ་ཡིན་པའི་ལས་དང་མི་གཡོ་བའི་ལས་ཟེར་པ་ཁོ་རང་ང་ཏང་བསྡམས་སེ་བཅིངས་སེ་བོར་དུ་ཀྱག། ད་བཅིངས་སེ་ཏེ་ནེ་འཁོར་བའི་ནང་ང་ཏང་འཁོར་བཅུག་གིན་ཅིག་དང་ཡོད་ཀྱག། ཏེ་ནེ་གསུམ་པའི་ཀ་ཏེ་ནེ་ང་ཏང་ཏེ་བོའང་ཏེ་ནེ་ང་ཏང་ཆུ་ཡི་ཁྱེར་རེ་ཅིག་དང་ཉམ་པོ་ལྕགས་ཀྱི་སྒམ་ཞིག་ན་རྒྱངས་སེ་ཡོད་ཁན་ཙོགས་ས་ཏེ་ནེ་ང་ཏང་ཏེ་བོའང་ཏེ་ནེ་བསོད་ནམས་ཀྱི་ལས་དང་བསོད་ནམས་མ་ཡིན་པའི་ལས་མི་གཡོ་བའི་ལས་པོའང་ཏེ་ནེ་ཀ་ཟུག་ཞིག་ཡ་ཏེ་ནེ་འབྱུང་སྐ་རག། ཁོ་རང་ཆོས་ལ་འབྱུང་སྐ་རག་ཟེར་ན་མ་འབྱུང་སྐ་རག། ཀ་བོ་ཁྱེར་ཏེ་ན་བདག་འཛིན་མ་རིག་པ་ཞུ་ཁན་ནི་ཀ་ནེ་འབྱུང་སེ་ནོག་ལ། ང་ཟེར་ཁན་ནི་བསམ་པ་ཀུན་སློང་ངན་པ་བདག་འཛིན་འོ་ད་ཏེ་ཡོ་བདག་འཛིན་མ་རིག་པ་ཞུ་རུ། བདག་འཛིན་མ་རིག་པ་ལ་ཏེ་ནེ་ལས་བསགས་ཏེ་ནོག་ག་ལ། འོ་ཏེ་ལས་པོའང་བདག་འཛིན་མ་རིག་པ་ལ་ཏེ་ནེ་འབྱུང་སེ་ནོག། དཔེ་གསུམ་པ་དང་དོན་གསུམ་པ་སོང་ཙང་ང་ཏང་ཏེ་ནེ་ལྕགས་སྒམ་མེ་ན་ང་ཏང་རྒྱངས་སེ་པད་ཁོ་རང་ཆུད་དེ་ཡོད་ཁན་ཙོགས་ཏེ་ན་རྒྱངས་སེ་ཡོད་ཁན་ཙོགས་ས་ང་ཏང་ཏེ་སེ་ཡི་ཟུག་ཅོས་སེ་ཡོད་ཁན་ཙོགས་ས་ཏེ་ནེ་ང་ཏང་པད་ཁོ་རང་ཏེ་ནེ་བདག་འཛིན་མ་རིག་པའི་སྒམ་མེ་ན་རྒྱངས་སེ་མ་ནེ་ཐར་ས་མེད་ཁན་ཙོགས་ཅོས་སེ་ཏེ་ཟུག་ཨ་ཟུག་ཅོས་སེ་ཀྱང་ང་ཏང་ཨ་ལ། ཏེ་ནེ་ཏེ་བདག་འཛིན་མ་རིག་པའང་ཏེ་ནེ་ང་ཏང་ལྕགས་ཀ་ན་རྒྱངས་སེ་ཏེ་ནེ་ང་ཏང་མཚན་མུན་དིག་ཅིག་ཨ་ཟུག་གོ་ཁྱེར་ཁན་ཙོགས་ས་ཉི་མ་ཁྱེར་ན་ད་ཅི་ཞུ་ཁན་ཙོགས་འགྲིག་སེ་ནོག་པ། མཚན་མུན་དིག་ཅིག་ཅང་གང་མི་ཡོང་ནེ་མི་མཐོང་ས་པད་ང་ཏང་མུན་དིག་ཧྲན་ཏེ་ཡོད་ཁན་ཙོགས་ཤིག་ག་ཏེ་ཟུག་ཏེམ་ཞིག་ག་ང་ཏང་ཁྱེར་ཁན་ཙོགས་ས་ཏེ་ནེ་ང་ཏང་ ཏེ་ནེ་ཀ་བོ་ཁྱེར་ཏེ་ན་ཏེ་བདག་འཛིན་མ་རིག་པའང་ཏེ་ནེ་ཀ་བོ་ཁྱེར་ཏེ་ན་འཇིག་ལྟ་ཞུ་ཁན་བོའི་ཀ་ནེ་བྱུང་སྟེ་ནོག་ལེ། འཇིག་ལྟ་མ་རིག་པའི་སྨག་ཆེན་པོའི་འཇིག་ལྟ་ཞུ་ནོག་ལེ། འཇིག་ལྟ་ལ་བརྟེན་ནེ་ཏེ་ནེ་བདག་འཛིན་མ་རིག་པ་བསགས། ཏེ་ནེ་བདག་འཛིན་མ་རིག་པ་དེ་ལ་བརྟེན་ནེ་ལས་བསགས། ལས་དེ་ལ་བརྟེན་ནེ་སྡུག་བསྔལ་སྐྱེ་རྒ་ན་འཆིའི་སྡུག་བསྔལ་ལ་སོགས་པ་ང་དེའི་ཐོག་ཏུ་དུས་རྒྱུན་དུ་རྣམ་པ་ཀུན་ཏུ་ཏེ་ནེ་ང་དང་འབབ་པའི་འཇིག་དང་ཡོད་དེ་ནོག། ང་དང་ཞུ་ན་ད་སེམས་ཅན་ཐམས་ཅད་ཏེ་ཙོགས་སི་སྡུག་བསྔལ་ལས་ན་རེ་འཇིག་དང་ཡོད་དེ་ནོག་ཞུ་ཟེར་ན་དཔེ་བཞི་དང་དོན་བཞི། ད་ཏན་ཏན་མ་ཤོད་རེ་ན་ཡི་ག་དྲི་བ་སལ་ལ་མཛད་ད་ལ་ཡང་ཡང་ཡི་ག་ནེ་ཞུ་ན་ཡང་ཡང་རི་པིཊ་བྱེད་ཁན་ཙོགས་ཆ་རག་ལ། ཡང་ཡང་ལྡབ་སྟེ་ཞུ་ཁན་ཙོགས་ཡང་མ་ནེ་སྐོར་ར་བཏང་ཁན་ཙོགས་ཆ་རག་ཡང་། ད་ཅི་ན་འོ་ཏེ་བོ་ནོག། ད་དཔེ་བཞི་བོ་ཏེ་བོ་ནོག། དོན་བཞི་བོ་ཏེ་བོ་ནོག། དོན་བཞི་བོའི་ཀ་ནེ་ཏེ་བོ་ནོག། ང་དང་སྐྱེ་རྒ་ན་འཆིའི་སྡུག་བསྔལ་ང་དང་དུས་རྒྱུན་དུ་ན་རེ་འཇིག་དང་ཡོད་ཀྱག། ཏེ་སྐྱེ་རྒ་ན་འཆི་བོའང་ཏེ་ནེ་ཀ་ནེ་སྡུག་བསྔལ་བོའང་ཀ་ནེ་འབྱུང་ཀ་རག་ཞུ་ན་བསོད་ནམས་ཀྱི་ལས་དང་བསོད་ནམས་མ་ཡིན་པའི་ལས་མི་གཡོ་བའི་ལས་དེ་ལ་ཏེ་ནེ་འབྱུང་ཀ་རག། ཏེ་བསོད་ནམས་ཀྱི་ལས་དང་བསོད་ནམས་མ་ཡིན་པའི་ལས་མི་གཡོ་བའི་ལས་ཀུན་ཀ་ནེ་འབྱུང་ཀ་རག་ཞུ་ཅིག་དང་ཏེ་ང་དང་བདག་འཛིན་མ་རིག་པ་ལ་ཏེ་ནེ་འབྱུང་བ་ནོག་ཞུ་ཟེར། བདག་འཛིན་མ་རིག་པ་བོ་ཏེ་ནེ་ཀ་ནེ་འབྱུང་ཀ་རག། རྒྱུ་དང་རྐྱེན་མེད་པ་མ་འབྱུང་ཀ་རག་ཟེར་ན་ཏེ་བོ་མ་ནོག། ཏེ་བོ་ཁྱེར་ཏེ་ན་ཚུལ་མིན་ཡིད་བྱེད་ཀྱི་རྣམ་རྟོག་མདོར་ན་འཇིག་ལྟ་ལ་ཏེ་ནེ་འབྱུང་ཟེར་ནོག། འོ་ད་ཏེ་བོ་ཞུ་ནོག་ག་ལ། འོ་ཏེ་ནོག། འཇིག་ལྟ་ལ་ཏེ་ནེ་འབྱུང་ཟེར་ནོག། ཏེ་ཙོགས་སི་འཇིག་ལྟའི་ཀུན་ནས་བསླང་བ་ལ་ཏེ་ནེ་དག་ས་ང་དང་ན་སྟངས་འོ་ད་སྐྱེ་རྒ་ན་འཆིའི་སྡུག་བསྔལ་ཨི་ཙོགས་སི་སྡུག་བསྔལ་དཔག་ཏུ་མེད་ཁན་བོ་ཁྱེར་ཏེ་ན་ང་དང་སེམས་ཅན་ཐམས་ཅད་ལ་ང་དང་ཡོད་དེ་འཇིག་དང་ཡོད་དེ་ན་ག་ལ། ང་དང་འོ་ད་འཁོར་བའི་ནང་མ་འབྲལ་ཁན་ནི་སེམས་ཅན་ཐམས་ཅད་ལ་ཏེ་ཙོགས་སི་སྡུག་བསྔལ་ཡོད་དེ་ནོག། ཡིན་ནོག་པ། ཏེ་སྐབས་པ་ད་ཏེ་ཙོགས་བསམ་བློ་བཏང་ཅེས་ན་ཏེ་ཟུག་ཏེ་ཡོད་ཀྱག་པ། ད་ཏེ་བསམ་བློ་བཏང་སེ་འདུག་ཅེས་ན་ཟེར་ན་ཏེ་གཅིག་པོ་མ་ནོག། ཏེ་སྐབས་པ་ང་དང་དལ་བ་བརྒྱད་དང་འབྱོར་བ་བཅུ་ཚང་ཁན་ནི་ཨི་མིའི་ལུས་རྟེན་ཏེ་ནང་ནེ་འཁོར་བའི་ནང་ནེ་ཏེ་ནེ་ལུས་རྟེན་དྲག་ཤོས་ཁོ་རང་ཏེ་ནེ་ང་དང་སྙིགས་དུས་ཀྱི་ཚེ་ཐུང་གཅིག་ལ་འཚང་རྒྱ་ཐུབ་ཁན་ནི་ཏེ་ནེ་ལུས་རྟེན་ཅིག་ང་དང་ལེན་ཏེ་ཡོད་དེ་ནོག་ག་ལ། ཚེ་གཅིག་ལུས་ཤིག་ག་ཏེ་ནེ་སངས་རྒྱ་ཤེས་སི་ནུས་པ་དང་ལྡན་ཁན་ནི་ལུས་རྟེན་པོ་ང་དང་ལེན་ཏེ་ཡོད་དེ་ནོག། ཡང་འགྲོ་བ་འོ་ན་ཚེ་གཅིག་ལུས་ཤིག་ལ་སངས་རྒྱ་ཤེས་སི་ནུས་པ་སངས་རྒྱ་ཐུབ་ཅེས་སི་ཏེ་བོ་ཡོད་ཀྱག་ར་ཞུ་ན་ཏེ་མ་ནེ་མེད་ཀྱག། ཡང་འགྲོ་བ་སམ་ཚང་མ་ལ། ཀ་བོ་ཁྱེར་ཏེ་ན་མིའི་རྟེན་ལ་ཡོད་ཀྱག། ཏེ་བོ་ཁྱེར་ཏེ་ན་སྙིགས་དུས་ཀྱི་ཚེ་ཐུང་གཅིག་ལ་འོ་ད་འཚང་རྒྱ་བའི་ནུས་པ་དེ་མིའི་རྟེན་ཅན་ཁོ་ན་མ་གཏོགས་གཞན་ལ་མེད་ཀྱག་ལ། ཏེ་མིའི་རྟེན་ཅན་ལ་ཡོད་དགོས་ཤེས་སི་རྒྱུ་མཚན་བོ་ཏེ་ནེ་སྔགས་བླ་མེད་དང་འབྲེལ་བའི་ཐོག་ནེ་མ་ཞིབ་གསལ་ཅོས་སེ་ཞུས་སེ་ཀྱག། ད་ཏེ་བོ་ཚང་མ་ང་དང་ཨི་ཀ་ཞུ་ན་ཁག་ཅིག་ཞུ་ཆོག་གང་ཡོད་འགྲོ། ཁག་ཅིག་ཞུ་ཆོག་གང་མེད་འགྲོ། ཏེ་ནེ་རང་མི་འཕྲོད་ཚང་མ་ར་ཏེ་བོ་ཞུན་མང་པོ་ཞིག་ཨ་ཟུག་ཞུན་འདུག་ན། འོ་ད་ཏེ་བོ་ནོག། ཏེ་ནེ་ཏེ་ཟུག་ཡོད་པའི་སྐབས་པ་ད་ཅི་ན་མ་ན་ང་དང་མིའི་ལུས་རྟེན་ཅིག་ཐོབ་སྟེ་ལེགས་ཉེས་རྣམ་པར་དཔྱོད་པའི་ཤེས་རབ་ཞུས་སེ་ང་དང་རྒྱལ་ལ་ག་ཡིན་ཐུ་བོ་ག་ཡིན་ཏེ་ཟུག་དཔེ་ཐུབ་ཅེས་ཅན་ནི་ཏེ་ནེ་ང་དང་ཀླད་པ་ཅིག་ཏེ་ནེ་ང་དང་རྣམ་དཔྱོད་ཅིག་ང་དང་ཡོད་དེ་ནོག། དག་ས་ས་ལ་དག་ས། ཀ་བོ་ཁྱེར་ཏེ་ན་འགྲོ་བ་རིགས་དྲུག་གི་ནང་ནེ་ང་དང་འོ་ད་ངན་འགྲོ་རྟེན་ལ་སྐྱེས་ན་ནི་ཏེ་ཙོགས་སེ་བསམ་པ་ཁོ་རང་འཁོར་ཤེས་མེད་ཀྱག་ལ། ཀ་རྒྱལ་ལ་ཡིན་ཀ་ཐུ་བོ་ཡིན་ད་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་གོ་འཕང་ཐོབ་མ་ཐོབ་ཟེར་ཁན་དགེ་བ་དགེ་སྦྱོར་ཅང་ང་ཟུག་མེད་ཀྱག། ངན་འགྲོ་བདེ་འགྲོ་རྟེན་ལ་ཡིན་ན་ནི་ལྷ་དང་ཏེ་ནེ་བླ་མ་ཡིན་ལ་ཡིན་ན་ནི་ཏེ་ཙོགས་སེ་སྐབས་མ་ནེ་མེད་ཀྱག་ལ། སྐྱིད་པོ་སོང་ཏེ་ཟུག་སོང་སྟེ་ཏེ་ཙོགས་སེ་བསམ་བློ་བཏང་ཅེས་ཁོ་རང་མེད་ཀྱག། ཏེ་ཙོགས་སེ་སྡུག་བསྔལ་ལི་ཐོག་ང་དང་རྣམ་དཔྱོད་ཏེ་ཟུག་ཅོ་ཅེས་ཁོ་རང་མེད་ཀྱག། ཀླད་པ་ཁོ་ཏེ་ཟུག་ཏེ་ཙོགས་བསམ་བློ་བཏང་ཐུབ་ཅེས་སི་ནུས་པ་མེད་ཀྱག། ད་མིའི་རྟེན་ཅན་ཁོ་ན་ན་ག་ལ། མིའི་རྟེན་ཁོ་རང་ཏེ་ན་ནི་མི་ཚང་མ་ལ་མ་ནོག་ག་ལ། མི་ཚང་མ་ལ་མེད་ཀྱག། དལ་བ་བརྒྱད་འབྱོར་བ་བཅུ་ཚང་ཁན་ནི་མི་མན་ཁན་ཏེ་ནེ་ང་དང་འོ་ད་ཏེ་ཙོགས་སེ་མི་འོ་ད་ཨ་ཟུག་མེད་ཁན་མང་པོ་ཀྱག་ལ། ད་ཏེ་ན་ནི་ཏེ་ནེ་ང་དང་དལ་བ་བརྒྱད་འབྱོར་བ་བཅུ་ཚང་ཁན་ནི་ཏེ་ཙོགས་སེ་མིའི་ལུས་རྟེན་ཐོབ་པ་ཅིག་དང་མཉམ་པོ་ཏེ་ནེ་རང་བསམ་པ་བཏང་སེ་འོ་ད་ཨི་ལན་ཐེངས་མ་གཅིག་མིའི་ལུས་རྟེན་ཐོབ་སྟེ་ན་ཏེ་སྐབས་པ་ཏེ་ནེ་མ་མ་གྱུར་བའི་ཏེ་ནེ་སེམས་ཅན་མེད་ཟེར་ཁན་ང་དང་ཨ་ཟུག་ཅོ་ནོག། ཏེ་མེད་ན་ཏེ་ཚང་མའི་དྲིན་འཇལ་ཅེས་སི་ཕིའ་ང་དང་ཅི་ཅོ་ཨིན་ཞུ་ཁན་བོ་ནོག་ག་ལ། ཏེ་དྲིན་འཇལ་ཅེས་སི་ཕིའ་ཏེ་དྲིན་ལན་འཁོར་ཅེས་སི་ཕིའ་ཏེ་ནེ་ང་དང་ཅི་ཞིག་ག་ཨ་ཟུག་གོ་ཅི་ཟེར་ཕྱག་ཞིག་བཏང་ཅེས་ཤིག་དང་མི་ཞིག་ག་པེ་ནེ་བཏང་ཅེས་ཤིག་དང་ཡ་ཏེ་ཟུག་གོ་ཅི་ཟེར་ཤ་ཙ་པིག་ཙ་པིག་ཏེ་ཟུག་རེ་ཅོས་སེ་ཏེ་ཟེར་དྲིན་ལན་འཁོར་ཐུབ་ཅེས་སུ་ཀྱག་ཟེར་ན་ཏེ་གཅིག་པོའི་དྲིན་ལན་འཁོར་ཐུབ་ཅེས་མ་ནོག་ག་ལ། ཐུབ་ཅེས་མེད་ཀྱག། ཏེ་ཟུག་ཤུགས་ཅོ་ནའང་འགྲིག་སེ་ནོག་ག་ལ། འགྲིག་སེ་ནོག། ང་ཅན་ནོག། ཏེ་འོང་ང་ཅན་རྗེས་སུ་ཡི་རང་ནོག། ཏེ་བོ་ཚང་མ་འགྲིག་སེ་མ་ནོག། ཏེ་ཟུག་ཞིག་ཅང་མ་ནོག་ཞུ་སེ་མ་ནོག། ཡང་ང་དང་སྤེ་ར་མགོ་ལོག་གོ་ཅེས་མེད་ཀྱག། ཏེ་བོ་ཚང་མ་འགྲིག་སེ་ནོག་ཧ་ལས་ཅེས་འགྲིག་སེ་ནོག་ཟེར་ཡིན་ན་ཏེ་གཅིག་པོའི་འགྲིག་ག་མ་ནོག་ག་ལ། ང་དང་ཀ་བོ་ཁྱེར་ཏེ་ན་ང་དང་འོ་ད་ཏེ་ཚང་མའི་སྡུག་བསྔལ་གཏན་དུ་མེད་ཁན་ཏེ་ཚང་མ་སྡུག་བསྔལ་ལས་ཐར་ཅེས་སི་ཐབས་ཤེས་ཤིག་ཡང་ཏེ་ཚང་མ་སྡུག་བསྔལ་ལས་ཐར་ཅེས་སི་ཏེ་ནེ་ང་དང་འོ་ད་ལམ་ཞིག་བཙལ་ཅེས་ཤིག་ཡ་ཏེ་ཚང་མ་སྡུག་བསྔལ་ནས་ཐར་ཅེས་སི་དོན་ཞིག་ང་ཏི་ཅོ་དགོས་པ། ཏེ་ཅོ་ཅེས་སི་ཅོ་ན་ང་ཏི་ཅོ་ན་ས་མ་ཡོད་ན་ཏེ་ཅོ་ཅེས་སི་ནུས་པ་བོ་སུ་ཡོད་ཀྱག་ཞུ་ན་ང་དང་དག་ས་ཨི་ཙོགས་སི་གནས་སྟངས་ཤིག་གི་ཀ་ཏེ་ནེ་སེམས་ཅན་ཐམས་ཅད་མ་མ་གྱུར་རེ་སེམས་ཅན་ཐམས་ཅད་སྡུག་བསྔལ་ནས་བྲལ་ཐུབ་ཅེས་སྡུག་བསྔལ་མྱོང་མི་བཅུག་ཅེས་ཡང་ན་སྡུག་བསྔལ་ནས་བྲལ་བཅུག་ཅེས་སི་ཏེ་ནེ་ང་དང་ནུས་པ་བོ་དག་སའི་གནས་སྟངས་ཙོགས་ཤིག་ག་ཡོད་ཀྱག་ཟེར་ན་མ་ནེ་མེད་ཀྱག་ལ། དེ་ནི་སུ་ཡོད་ཀྱག་ག་རུ་ཡོད་ཀྱག་ལྷའི་སྐྱེ་བ་ལེན་ཏེ་དེ་ཙོགས་སི་སྡུག་བསྔལ་ཐར་བཅུག་ཅེས་སི་ནུས་པ་ང་ཏང་ཡོད་ཀྱག་ཟེར་མེད་ཀྱག། འགྲོ་བ་རིགས་དྲུག་གང་དུ་སྐྱེ་ན་མེད་ཀྱག། དེ་མེད་ན་དེ་ནི་ག་རུ་ཡོད་ཀྱག་སུ་ཡོད་ཀྱག་ཟེར་ན་དགྲ་བཅོམ་པའི་འབྲས་བུ་ཐོབ་ན་ཡོད་ཀྱག་ཞུ་ན་དེ་བའང་མེད་ཀྱག་ལ། ཉན་ཐོས་དགྲ་བཅོམ་པ་དང་རང་རྒྱལ་དགྲ་བཅོམ་པའི་འབྲས་བུ་ལ་སོགས་པ་ཐོབ་ན་དེ་ཙོགས་སི་ནུས་པ་མེད་ཀྱག། ད་སུ་ཡོད་ཀྱག་ཟེར་ན་སངས་རྒྱས་ཉག་གཅིག་ཞུ་ནོག་ལ། དེ་ནི་སངས་རྒྱས་ཉག་གཅིག་དེ་ནི་ང་ཏི་སྐྱབས་ཡིན་ནོག་ལ། སོང་པ་སང་ན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ན་དེ་ནི་མ་མ་གྱུར་བའི་སེམས་ཅན་ཐམས་ཅད་ཀྱི་སྡུག་བསྔལ་བོ་ང་ཏང་སེལ་ཐུབ་ཅེས་སི་ནུས་པ་བོ་སྡུག་བསྔལ་རྩ་བ་ནས་མེད་མཁན་ཅོ་ཐུབ་ཅེས་སི་ནུས་པ་བོ་ང་ཏང་རྒྱུད་ལ་ཡོད་ནོག། ང་ཏང་དེ་ཙོགས་སི་ང་ཏང་བ་གཟུགས་པོ་ཡོད་ནོག། དེ་ཡོད་ན་དེ་ལ་བརྟེན་ཏེ་དེ་ནི་མ་མ་གྱུར་བའི་སེམས་ཅན་ཐམས་ཅད་སྡུག་བསྔལ་ལས་བསྒྲལ་བཅུག་ཅེས་སི་དེ་ནི་བསྒྲལ་ཅེས་སི་ང་ཏང་བ་གཟུགས་པོ་ཆ་ནོག་ཉན་ན་ནོག་བ་ལ། སྐྱོད་པ་སང་ན་དེ་བོ་ཁྱེར་ཏེ་ན་སངས་རྒྱས་ཁོ་ན་མ་ནེ་མེད་པ་སང་ན་འོ་དེ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཕིའ་དེ་ནི་ང་ཏང་བྱང་ཆུབ་ཀྱི་སེམས་ཞུ་ན་མ་ཞུ་ན་འོ་དེ་བོ་ནོག། ཀ་བོ་ཁྱེར་ཏེ་ན་སངས་རྒྱས་ཀྱི་གོ་འཕང་ཐོབ་ན་ང་སྡུག་བསྔལ་ཡོང་ག་མ་ན་ང་སྐྱེ་རྒ་ན་འཆིའི་སྡུག་བསྔལ་ཡོང་ག་མ་ན་ང་འཁོར་བ་ནས་བསྒྲལ་ཀ་ཟེར་མཁན་ནི་སྤེ་ར་མ་ནོག་ག་ལ། སངས་རྒྱས་ཀྱི་གོ་འཕང་ཐོབ་ཅེས་སི་རྒྱུ་མཚན་ཅི་ནོག་ཟེར་ན་སེམས་ཅན་ཐམས་ཅད་ཀྱི་དོན་སེམས་ཅན་ཐམས་ཅད་སྡུག་བསྔལ་ལས་བསྒྲལ་ཅེས་སི་ཕིའ་སེམས་ཅན་ཐམས་ཅད་སྡུག་བསྔལ་ལས་ཐར་ཅེས་སི་ཕིའ་སངས་རྒྱས་སི་གོ་འཕང་ཐོབ་སེ་ནོག། ཐོབ་ཅེས་སི་ང་ཏང་ཨ་ཟུག་དམིགས་ཡུལ་ཡང་ན་ང་ཏང་བསམ་པ་བོར་དགོས་ས་ནོག་མ་ནེ་ང་སྡུག་བསྔལ་ལས་ཐར་ཅེས་ཤིག་དང་ང་སྐྱིད་པོ་ཡོང་ཅེས་ཤིག་དང་ང་འཁོར་བ་ནས་ཐར་ཅེས་སི་ཕིའ་མ་ནོག་ག་ར། གཞན་གྱི་དོན་དུ་གཞན་གྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ནོག་མ་ནོག། རང་དོན་དུ་སངས་རྒྱས་ཀྱི་གོ་འཕང་ཐོབ་ཡོད་མ་ནོག་ག་ལ། སྐྱོད་པ་སང་ན་དེ་ཀ་ནས་ང་ཏང་བྱང་ཆུབ་ཀྱི་སེམས་སྐྱེ་སྟངས་པོ་དེ་ཟུག་ནོག་ག་ལ། ད་སྐྱོད་པ་སང་ན་འོ་ད་དེ་ཙོགས་སི་དེ་ནི་མ་མ་གྱུར་བའི་སེམས་ཅན་ཐམས་ཅད་དེ་ཙོགས་སྡུག་བསྔལ་བཞིའི་དུས་རྒྱུན་དུ་མནར་རེ་ཅིག་དང་ཡོད་ཀྱག། དེ་བོ་བསམ་པ་བཏང་སེ་དེ་ནི་ང་ཏང་བྱང་ཆུབ་མཆོག་ཏུ་སེམས་བསྐྱེད་དགོས་ས་ནོག་ཞུ་མཁན་པོ་དེ་ཟུག་ཞིག་ག་ནས་ཞུ་ནོག་ག་ལ། སྤྱིར་བཏང་བྱང་ཆུབ་ཀྱི་སེམས་བསྐྱེད་སྟངས་སྐོར་ལ་ད་ཅི་སྔོན་ལ་ཞུ་མཁན་ཙོགས་ལ་རྒྱུ་འབྲས་མན་ངག་བདུན་གྱི་སྒོ་ནས་བྱང་ཆུབ་ཀྱི་སེམས་བསྐྱེད་སྟངས་དང་དེ་ན་ཙོགས་ས་ང་ཏང་དེ་ནི་བདག་གཞན་མཉམ་བརྗེའི་སྒོ་ནས་དེ་ནི་བྱང་ཆུབ་ཀྱི་སེམས་བསྐྱེད་སྟངས་སྐོར་གཉིས་སུ་ཁྱེར་ག་ལ། སྐྱོད་པ་སང་ན་དེ་བོ་ནི་ཐོག་ཁ་ང་ཏང་རྒྱས་པ་ཅོས་སེ་ལམ་རིམ་མོ་ནས་ན་ཡོད་ནོག། ད་དེ་ན་རྒྱུ་འབྲས་མན་ངག་བདུན་བརྗོད་ཅིག་དང་མཉམ་པོ་དེ་ནི་ང་ཏང་འོ་ད་རིམ་པས་ཅོས་སེ་ང་ཏང་དེ་བོ་ཚང་མ་མན་ངག་བདུན་པོ་རེ་རེ་ནས་དེ་ཟུག་ང་ཏང་འགྲེལ་བཤད་རྒྱབ་ཅེས་ཡོད་ཀྱག་ཡ། དེ་ན་ཙོགས་ས་དེ་ནི་བདག་གཞན་མཉམ་བརྗེ་ག་ཟུག་ཞིག་ཡིན་དེ་ཐོག་ཁ་འགྲེལ་བཤད་རྒྱབ་ཅེས་མ་རྒྱས་པ་ནོག་ག་ལ། དེ་བོ་ནི་དག་ས་ཡི་ལམ་གཙོ་རྣམ་གསུམ་མི་ནང་གཙོ་བོ་དེ་ཀ་ནི་མདོར་བསྡུས་མདོར་བསྡུས་ཙོགས་ཤིག་མ་ནི་མ་ཞུ་ནོག་ག་ལ། འོ་ད་དེ་ཟུག་ཞིག་ག་ནི་ང་ཏང་ཟུག་ཅོ་དགོས་ས་ནོག་ཅིག། ད་ང་ཏང་འོ་ད་བྱང་ཆུབ་ཀྱི་སེམས་དང་སྙིང་རྗེ་བོ་ང་ཏང་རྒྱུད་ལ་སྐྱེ་ཅེས་སི་ཕིའ་གོ་མ་སྔོན་ལ་དེ་ནི་ཅི་དགོས་ས་ནོག་ཟེར་ན་ཁ་ཏང་ཨི་ཟུག་ད་འདུག་སྟེ། སོང་ཙང་ཨི་ཟུག་ད་འདུག་ཟེར་ན་འོ་ད་སེམས་ཅན་ཐམས་ཅད་སྡུག་བསྔལ་འདྲ་ལ་ཅི་མ་རུང་བསམ་མ་ཚོགས། དེ་བསམ་དེ་གཅིག་པུ་འགྲིག་ག་མ་ནོག་ག་ལ་དེ། ད་ང་ཏང་ཅི་དགོས་ས་ནོག་ཟེར་ན་གོ་མ་སྔོན་ལ་འོ་ད་མ་མ་གྱུར་སེམས་ཅན་ཅང་མེད་བསམ་མཁན་ནི་བསམ་པ་བོ་བཏང་གཅིག་པས་ང་ཏང་སྙིང་ག་ཡོང་དགོས་ས་ནོག། དེ་ཁ་ནས་ཟེར་ཏེ་མ་མ་གྱུར་སེམས་ཅན་ཅང་མེད། སེམས་ཅན་ཐམས་ཅད་མ་གྱུར། ད་དེ་གཅིག་པུ་ཁ་ནས་ཟེར་ཅེས་གཅིག་པུ་མ་ནོག་ག་ལ། སྙིང་དཀྱིལ་ལ་ཡོང་དགོས་ས་ནོག། དེ་ཕི་ལིང་པོ་ཚོར་བ་བོ་ཡོང་དགོས་ས་ནོག། བདེན་པའི་ང་ཏང་ཚོར་བ་བོ་ཞེན་དགོས་ས་ནོག། དེ་ཞེན་ཅེས་སི་ཕིའ་གོ་མ་སྔོན་ལ་ང་ཏང་ལེ་ཝེལ་གོ་མ་ཁོ་རང་གོ་བཏང་སྙོམས་ཟེར་མཁན་པོ་སྒོམ་དགོས་ས་ནོག། ང་ཏང་བཏང་སྙོམས་བཏང་སྙོམས་ཡོད་ཅིག་ད་མཉམ་པོ་ད་ང་ཏང་དུས་རྒྱུན་དུ་ང་ཏང་ཅི་ཡོད་ཀྱག་ཞུ་ན། ཨི་བོ་ངའི་གཉེན་ཡིན། ཨི་བོ་ངའི་དགྲ་ཡིན། ཨི་བོ་ང་ཅང་མན་ཤེས་མཁན་ནང་མན་མ་ཤེས་མཁན་མན་ཅང་མན་ཟེར་མཁན་ཙོགས་ཤིག། ཡ་དེ་ནི་ང་ཏང་ཨི་བོ་ཆོག་པོ་གཉེན་ཡོད་ཅིག་དང་གཉེན་ཡོད་འགྲོ་གཉེན་ནི་ནང་ནས་མཆོག་ཏུ་གྱུར་བ་དེ་རང་ཕ་མ་ནོག་ག་ལ། ཕ་དང་མ་གཉིས་ཀ་གཉེན་ནི་ནང་ནས་མཆོག་ཏུ་གྱུར་བ་ནོག། འོ་ད་ཕ་མ་ཙོགས་ཤིག་གི་དེ་ཟུག་ཤིག་སྡུག་བསྔལ་ཅིག་བྱུང་བ་ཅིག་དང་མཉམ་པོ་དེ་ནི་ང་ཏང་པ་སེམས་མེད་ན་གཉེན་ན་སྡུག་བསྔལ་ཡོང་ཅེས་རང་སྡུག་བསྔལ་ཡོང་མཁན་ཙོགས་དེ་ཙོགས་སི་སྡུག་བསྔལ་ཡོང་ཅེས། ཡ་དེ་ནི་རང་དེ་ནི་མ་འགྲིག་མཁན་དེ་ནི་དགྲ་བོ་ཙོགས་ཤིག་རང་དུཤ་མན་ཙོགས་ཤིག་ག་དེ་ནི་སྡུག་བསྔལ་ཡོད་འགྲོ་དེ་བ་བཀྲ་མི་ཤིས་པ་ཡོད་འགྲོ་དེ་བ་བྱ་བ་ལམ་འགྲོ་མེད་ར་ཅིག་དང་མཉམ་པོ་འོ་ཐིག་སོང་། ད་ཁོ་ད་ཡོང་ཅེས་ཡོད་དེ་འཁོར་ཅེས་ཡོད། ཅི་ཡང་འཁོར་ཅེས་ཡོད། ཁོ་མི་སོག་པོ་ཡོད། མ་ནི་སྔན་མ་ང་ཨི་ཟུག་ཨི་ཟུག་ཟེར་ར། ང་ཅག་ཅི་མ་ཅོ་བ་ཁེ་མ་ནི་མི་འདྲ་མི་འདྲ་ཅོས་བ་ཟེར་སོག། ད་མ་ནི་ང་ཅག་མ་ནི་ལམ་མ་བཏང་པ་ཁོ་ནི་མ་ནི་ང་ཅག་ཞིང་བཅད་དེ་ཁྱེར་ཁོ་ནི་ཁོ་ན་ཅི་ཡང་མཐོང་ཅེས་ཡོད་དེ་ད་རུང་མཐོང་ཅེས་ཡོད་ཟེར་ནོག་ད། རང་ཕ་མ་ཙོགས་ཤིག་རང་གཉེན་དྲུག་པོ་ཨ་ཅོ་ནོ་ཙོགས་ཤིག་སྡུག་བསྔལ་ཙ་པིག་ཞིག་བྱུང་ཅིག་ད་ཨི་དཀོན་མཆོག་མཁྱེན་ད་ནི་སྡུག་བསྔལ་ནི་བྲལ་ཅིག་ཨི་ཟུག་སྡུག་བསྔལ་ཅི་མྱོང་སྟེ་ན་ང་ཅག་ཨི་ཟུག་ཅི་སྡུག་བསྔལ་མྱོང་སྟེ་ན་ཟེར་པ་མ་ནི་མཆོད་ཁང་ནང་སོང་སྟེ་ཁ་ཅིག་མཆོད་མེ་ཕུལ་སྨོན་ལམ་ཐོབ་མི་འདྲ་མི་འདྲ་བྱུང་ནོག་ག་ལ། ཨ་བོ་ཆོག་པོ་ནི་རང་དུཤ་མན་ཙོགས་ཤིག་ན། དེ་བ་ཨི་ཟུག་ཆ་ཅིག་ད་མཉམ་པོ་ཐིག་སོང་ཟེར་མཁན་ཁ་ལེ་བ་ནོག། ད་རང་དུཤ་མན་ནང་མན་གཉེན་ནང་མན་ཅང་གང་མན་མཁན་ཅིག་གང་ད་མ་ནི་མ་ཤེས་མཁན་ཅིག་པ་སྡུག་བསྔལ་ནི་སྡུག་བསྔལ་མྱོང་བ་དུ་དེ་ཟུག་བྱུང་ན་འོ་སྡིག་པ་རིག་སྡུག་བསྔལ་འདུག་ག་ལ་ཟེར་ཅེས་ཤིག། ཚོར་བའི་སེམས་མེད་ན་དེ་ཡང་ཅིག་ཕི་ལིང་མེད་ཀྱག་འོ་ཟེར་ཏེ་བར་མ་ཞུ་ནོག་དེ་བ། འོ་ད་སྡིག་པ་རིག་སྡུག་བསྔལ་འདུག་ད་མ་ནི་དཀགས་པོ་འདུག་ག་ན་མ་ནི་དཀགས་པོ་འདུག་ད་ཁ་ཅིག་གིས་འོ་དཀགས་པོ་འདུག་ཟེར་འདུག་ག་ན་ཁ་ཅིག་ད་ཙ་པིག་ཞིག་ཡང་འོ་སྡིག་པ་རིག་ད་འོ་མ་ནི་བར་མ་ཟེར་ཙོགས་ཤིག་ཟེར་ར་ནོག་ག་ལ་ང་ད། ད་དེ་སུ་མིན་ན་ཁྱད་ར་བསམ་པས་ན་གཅིག་པོ་ང་ཏང་པད་ཁོ་རང་ང་ཏང་སྙིང་ནས་ཨ་ཟུག་ཅོ་ཅེས་པོ་རང་གཉེན་ལ་ རང་དུཤ་མན་པོ་སྙིང་ནི་མ་འགྲིག་པ། ཏེ་ནེ་ང་ཏང་ཅང་གང་མེད་ཁན་པོ་ཏེ་ནེ་ཅང་མེད་ཁན་ནི་བསམ་པ་ཙོགས་ཤིག་ན་ཏེ་མན་པ། བསམ་པ་ཚང་མ་བཏང་སྙོམས་པ་ཟེར་ནོག་ལེ་ཝེལ་གཅིག་གི་ཀ་གཉེན་ཉེ་ནང་སྡུག་བསྔལ་ཅིག་ཡོད་ཅིག་དང་གཉིས་པོ་སྡིག་པ་རིག་བསམ་ཁན་དང་ཏེ་ཡོད་ཐོག་སྙིང་རྗེ་དང་འོ་མ་འགྲིག་བསམ་ཁན། འོ་ད་ང་ཏང་དགྲ་བོ་དུཤ་མན་ཅིག་ད་ང་ཏང་འོ་ད་འཇིག་རྟེན་ནི་ཟེར་བཟོ་ཀ་ད་ང་མ་འགྲིག་པ་དུཤ་མན་ཡིན་ཟེར་ཙོགས་ད་ཏེ་ཟུག་ཡོད་ནོག་རང་དགྲ་བོ་ཟེར་ཏེ་ཟུག་ཙོགས་ཤིག་སྡུག་བསྔལ་ཅིག་ཐོན་ཏེ་ཏེ་ཟུག་འོ་མ་འགྲིག་བསམ་ཁན་ནི་བསམ་པ་ཙོགས་ཡོང་ཅེས། འོ་ད་དགྲ་བོའང་མ་ནི་གཉེན་ནང་མ་ནི་ཅང་མ་ནི་མི་ཏེ་ཟུག་ཤེས་ན་ཏེ་བོའང་སྡུག་བསྔལ་ཐོབ་ཅེས་འོ་ཧོ་བསམ་ཁན་ནི་བསམ་པ་འདྲ་འདྲ་ཙོགས་ཤིག་འོ་ས་ནོག་ལ། ཀ་ཟུག་སེམས་ཅན་ཅིག་རྣམས་རང་མ་མ་གྱུར་བའི་སེམས་ཅན་མེད་བསམ་ཁན་ནི་བསམ་པའི་ཐོག་ནེ་འོ་ད་ཏེ་ཙོགས་སེ་ཨ་ཟུག་ཡོང་ཅིག་དང་མཉམ་པོ་ཏེ་ནེ་ང་ཏང་བཏང་སྙོམས་ཟེར་ཁན་ནི་སེམས་པ་བཏང་སྙོམས་ཀ་འོ་ས་ནོག་ལ། ཁ་ཅིག་གི་པ་ཁོ་རང་ང་ཏང་གཉེན་ཡིན་ཟེར་ཏེ་མ་ནེ་ཨ་ཟུག་ཅོ་ཁན། ཁ་ཅིག་ག་མ་ནེ་མ་འགྲིག་ག་ཨ་ཟུག་ཅོ་ཁན། ཁ་ཅིག་ག་ཏེ་གཉིས་ཀའི་བར་ལ་ཡོད་ཁན་ཏེ་ཟུག་མན་པ་སེམས་པ་བཏང་སྙོམས་ཡོད་ཅིག་དང་ལེ་ཝེལ་གཅིག་གི་ཀ་ཡོང་ག་ས་ནོག་ལ། པ་ཁོ་རང་ཏེ་ཙོགས་སེ་བསམ་པ་བཏང་དགོས་ས་ནོག་གོ་མང་ན་གཞི་རྩ་མ་རྩ་ཙོགས་པོ་ནོག་ང་ཏང་། ཏེ་ནེ་ཏེ་ཙོགས་སེ་བཏང་སྙོམས་བསམ་པ་རྒྱལ་ལ་ཡོང་ན་ཏེ་ནེ་ང་ཏང་མར་ཤེས་དྲིན་དྲན་དྲིན་གཟོ་ཟེར་ཏེ་ཏེ་ནེ་ང་ཏང་རིམ་པས་ཆོས་སུ་ཡོང་ནོག་ལ། ཏེ་ཡང་མ་ན་བཏང་སྙོམས་སེམས་པ་མེད་ན་ཏེ་ནེ་ཡོང་མ་ནོག་ཏེ་ནེ་པ་རང་ཤེས་ཁན་ཙོགས་མཛའ་བོ་ངོ་ཤེས་ན་ཏེ་ཟུག་ནེ་པ་སྙིང་རྗེ་ཙོགས་ཅན་ད་ཏེ་དང་ཅི་དང་ཏེ་བོ་འགྲིག་སེ་ནོག་ལ། ད་ཏེ་ནེ་རིམ་པས་ཆོས་སུ་ཡོང་ནོག་ད་ཏེ་སྐོར་ལ་ཞུས་ན་ཏེ་ཁོ་མང་པོ་ཆ་ཆེ་རག་ལ། ཅི་ན་མ་ན་ངས་དོན་དག་པོ་ཏེ་བོ་ཞུས་ཟིན། བཏང་སྙོམས་ཟེར་ཁན་པོ་སྙིང་རྗེ་ཐུགས་ཀྱི་ལ་བོ་ར་མཛད་དཀའ་བོ་ཅི་ཏེ་ནེ་ཡིན་ནང་རྟགས་མཛད་ཁན་ཡིན་ན། གོ་མ་ཏེ་ནེ་ང་ཏང་རྒྱུ་འབྲས་མན་ངག་བདུན་ཡིན་འགྲོ། བདག་གཞན་མཉམ་བརྗེ་ཡིན་འགྲོ། ཀ་ཟུག་ཞིག་ཡིན་ན་གོ་མ་སྔོན་ལ་མ་རྩ་ཁོ་རང་བཏང་སྙོམས་ཀྱི་སེམས་པ་ཟེར་ཁན་པོ་དགོས་ས་ནོག་ང་ཏང་ལ། ཏེ་བོ་སྙིང་རྗེ་ཐུགས་ཀྱི་ལ་བོར་དཀའ་བོ་ཁྱེར་ཏེ་ནེ་མིའི་དྲི་བ་ས་ལ་མཛད་བགྲོ་གླེང་ཅོས་ཏེ་བཏང་སྙོམས་ཀྱི་སེམས་པ་ཟེར་ཁན་པོ་ཀ་ཟུག་ཞིག་ཡིན་ནོག་ང་ཏང་སེམས་ཅན་ཐམས་ཅད་ལ་བཏང་སྙོམས་ཟེར་ཁན་པོ་ཀ་ཟུག་ཞིག་དགོས་ས་ནོག་ཟེར་ཁན་པོ། ཏེ་ནེ་ང་ཏང་ཨ་ཟུག་སྐྱོད་ད་ནོག་ལ། འོ་ད་འུ་ཟུག་ཞིག་ཡིན། ད་ཅི་དང་ཏེ་ནེ་མང་པོ་ཆ་ཅིག་འདུག་ཞུས་ན་ཡ་ཇུ་ལེ། ཏེ་ནེ་ཏེ་ནེ་ཚོད་པོ་འུ་ཟུག་ཞིག་ཡིན། ཐུགས་རྗེ་ཆེ།